เจตุรอศีเอกมหาปณิฏฐโมกุสยารอพระอาจารย์มหาบุรามิวมิงลายิตาธรรมยงจีบ่ด้วยสกุเยตละ60คุณะหน้าหอจาสงมาดอมุอาตอเดฐิตัตเลตอตาปันติติเตยอรอธรรมะเรอมนังพุทธังเลยเมสุราซอสิเยมาตะนะบาพุทธังเลยลุเมเรกะจะละตัตวะเรหา กามิกังภาอยู่ท่าจักได้สิบาเลยกามิกังภาอยู่ท่าจักออกังตาเรยังมิกันตาเรยังภาเวตวะเรยังมาเวกันก้องซ้องปีติกาละนี่จักได้เวสุเรอยู่หาตรุซวยมะซวยจักซวยแล้ว ကောင်းကြီးဒီကံကတရားဓမ္မတွေတန်တမ်းမှာဘယ်လိုအယူရှိနေတယ်လဲလို့အမေးထုတ်လို့ရှင်းပြန်လူသွားရအရိပ်ပါလို့လိုက်နေတယ်လို့လည်းယူချက်နွားသွားရလှည့်ပင်းလိုက်နေတယ်လို့ပဲလို့လည်းယူချက်ယူတာကိုခွင့်ရတော့ကမားတယ်လို့လည်းမဆိုပါဘူး มันเลยรู้สึกว่ามันไม่ถูกดูกระเจยดูได้เหมือนกันยะแม้แต่จะลงลงเมื่อไหร่กันสุรานานไม่อยู่ล่ะลูกเมื่อไหร่ขึ้นอยู่กับธรรมะนี่เตียนหมดนี่ว่านี่จ้ะเสนากันรู้เปล่าจ้ะเสนากันสุรานี่นานบ่ล่ะนานเตียหากันรู้ต้องล่ะแต่ก็ทุบตัว นันเตยาบาบาเลยกันปิรุตรงกะเรชุบตัวไปแล้วหมัดทะเลซ้ําบาเวลาละตะนอกกะไล่ไหนมะเลสุราขะมะรุเวช่วยสิบาแล้วไล่ไหนบ่รู้ตัวเลยกะธรรมะเรอยู่วาระกะเบ่นะผิดไปกะละนี่ตรงนั้นเวละก็โอ้กันสุราหลุตั้วยาหยิบบาตรุน้อตั้วยาเล่บิ้งบาตรุแล่ถูกเว้มาบ่ ခလုတ်ကလေးရှိရင်ရှောင်းပေးမဲ့ဘုံကံကနောက်ကနေပြီးအထယ်တည်းရဖြစ်နေမသေးတဲ့သဘောမျိုးနဲ့နောက်ကလိုက်နေတယ်လို့ဒီကကြွေးလို့ယူထားကြလိမ့်မယ်လို့ဘုန်းကြီးထင်တယ်မှာပြန်ရောက်လေးရောက်ပါတယ်တချို့ကြီးမယူဘူးဩဒီလိုဆိုလို့ရှိရင်ဒကာဓမ္မကံဟာနောက်ကမြဲလိုက်နေတယ်တစ်ခါလောက်သာနောက်ကမြဲလဲပြီးဒီကလာနေတယ်ဒီကံကမလိုက်လဲဘုကံကနောက်ကလိုက်နေတယ်လို့ ယူရမယ်ဆိုလို့ရှိရင်ကံကကံကမှာတတ္တရဒိဋ္ဌိပါနေတယ်စဉ်းစားပါစဉ်းစားပါဓမ္မတို့ကံကမှာဘာပါနေပါလဲအင်းဒေဝစာကိုအမှန်ကုတ်ကိုသိကပိကလာထားတဲ့ဆရာသမားကမှာဒီယူကြီးကိုဖြောင့်မပြေတော့ဘူးမပြေတော့ဘူးဆိုရင်ဖြင့်တတ္တရဒိဋ္ဌိပဲတော့ပြေးနေတယ်ဆိုတာ တဲ့ဝင်နေတယ်ဆိုတဲ့ဥစ္စာဖြင့်ပြောရတယ်မပြောတတ်ဘူးကြက်ကြက်စဉ်းစားပါကြက်ကြက်စဉ်းမသာပါဘာကြောင့်ကြက်ကြက်စဉ်းစားပါလို့ဣမြလောက်တိုက်တွန်းလို့ရမှုကြီးနဲ့တရားဟောနေရပါလိမ့်မလဲလို့ဘုရားဓမ္မတွေကမေးကြလို့ရှင်ဒီယူတော်တော်စွဲနေလို့ဥပအောင်ဆိုတဲ့မဆိုတဲ့ဒီယူတော်တော်စွဲနေတယ် ตามิญญะปุคคุโซละရှင်ဖြင့်ဒီကံကိုအသားယူပြီးကြလားမင်းတို့ဟဲ့ကံမိကံဖနဲ့ကံမဲ့သွားရလူသွားရရိတ်ပါသလိုလိုက်နေတယ်မင်းတို့ကံကောင်းဆောင်နေတယ်ကွာအဲ့ဒီဟာပဲမင်းတို့ကိုးစားရအထာရှိရတယ်မင်းတို့နောက်ကဒါလိုက်နေတယ်ဆိုတော့ဒကာဓမ္မတွေပဲစဉ်းစားကြည့်ပါစေရနာဟာစေရနာဘိက္ခူကံမောရာမိ เสนาโกกันโหถ่าน่ะนันทมะဖြစ်နေတော့ပြူတုံးကချုပ်သွားတာလဲခင်ဗျားတို့ဖြစ်ပြဆိုတာလဲညံ့ကြမလို့ပေါ့လူသေးလားပြူတုံးကလည်းဘာပါလိုက်ပြူတုံးကလည်းဖြစ်ပြီးပြတ်တဲ့ဓမ္မပဲဆိုတာညံ့ဝေရငါလူသေးလားနှုတ်ထာကြီးကလူသွားရနောက်ကရိပ်ပါတယ်လို့လိုက်နေတယ်လို့တကယ်ပြောလို့ကယူမယ်ဟုတ်လား ဒီလိုယူရမယ်ဆိုလို့ရှိရင်ဩငါတို့ကဒုရှုနေတဲ့ဝိပဿနာနဲ့ဒုယူထားတဲ့လိုက်နေတယ်လို့ယူထားတဲ့အယူနဲ့
เว้ยแม่เนี่ยขึ้นนี่ตรงนี้ตวยบ่รอเชิญหยอดนี่ครับแม่เอาตึกครับครับสินทาบาสินทาบาดะกะระมะรู้ฤษาเลซ้าตัวเนี่ยบ่บ่บ่อมเปียวไม่รู้ขึ้นนี่เลยสุดแล้วฤษาเปลี่ยนดะกะตวยรู้ชินบ่บีดะกะตะก็ชินแล้วนอกก็ไล่นี่เลยอยู่จักมะล่ะอ่าชุบเปี่ยวกว่าบีลุกตรงน่ะชุบเปี่ยวแค่บีอยู่จักมะ ตุ๊ดอะไรก็เสียคงนี้มีตามนี้เลยဖြစ်လို့อ๋อนันทมะสระဖြစ်ๆเพဖြစ်ပြီးပြတ်တာဘုပ္ပဒနာဓမ္မတွေမှုရုပ်ษาဖြေကမှန်းနေတာဘုရားတို့ก็อายุก็ดีเลยอยู่จักล่ะไล่နေတယ်လို့ပဲอยู่จักล่ะလို့မဲလို့ရှိရင်ဘယ်နဲ့ဖြစ်ပြတ်ไล่နေတယ်လို့อยู่จักပြန်လို့ရှိရင်လဲตัตตระပဲမပြေဘူးလက်ပြေ စင်္သာကြည်ပါစင်္သာကြည်ပါတက္ကသတ္တုဘာလို့စင်္သာကြည်တာဒီယူဟာမပြောင်းပြေးလို့ရှိရင်တော့ဖက်မှာနော်ဒါကြောင့်မဖက်ဘူးအမှန်ငဲနေတယ်ဆိုတော့အဲ့တော့ဒီကံခဏရက်ထားလိုက်နော်ဒီကံခဏရက်ပြီးပြင်မွရလေးကိုခွင့်ကြီးဒီအခုကားလေးကိုဖွေးလိုက်နော်ဘုရားရှင်ကိုယ်တော်များကြီးက အင်္ဂုတ္တဝါဠိတော်မှာဟောထားတယ်။ငါဟာတည့်ရည်ဟောထားတယ်ရှိတယ်ကွာ။တည့်ရည်ယူရအောင်ဟောထားတယ်လည်းရှိတယ်နော်။ဆောင်းပြီးကြလာယူဖို့ရဟောထားတယ်လည်းရှိတယ်။တည့်ရည်ယူဖို့ရဟောထားတယ်လည်းရှိတယ်နော်။ဆောင်းပြီးကြလာယူဖို့ရ။အဲ့ဒါကိုတဲ့တည့်ရည်ယူရမယ်တရားကိုတည့်ရည်မယူရင်လို့ရှိရင်ငါဘုရားကိုပြတ်မှားတယ်။ဟုတ်ကြလား။ ဆောင်းယူရမယ်တရားကိုအော်ဒါဆောင်းယူရလို့မှတ်ထားရင်ကိစ္စမရှိဘူးဆောင်းယူရအောင်လို့ဟောထားတယ်တည့်ရည်ယူလိုက်ပြန်လို့ရှိရင်ငါဖះဆွတ်ဆွဲတာသဘောကျလားအင်းဘုရားခင်ကိုယ်တော်မကြီးဟောထားတာကတည့်ရည်ဟောမယ်ဥစ္စာကိုဆောင်းယူလိုက်ပြန်ရင်လည်းဘုရုဆွတ်ဆွဲဆောင်းယူရမယ်တရားကိုတည့်ရည်ယူလိုက်ပြန်လို့ရှိရင်ဟောအဲ ဒါလေးနှစ်ခုသဘောကျထားဖို့အရေးကြီးပါဒါလေးနှစ်ခုသဘောကျထားဖို့အရေးကြီးပါဒကာဓမ္မတို့နာကျင်ကြီးနဲ့ထောင်ကြည့်ပါတော့ဒကာကျွယ်နာသေးသေးကနာကြီးကြီးဒကာသက်တို့နာကျင်ကြီးနဲ့ထောင်လိုက်မယ်ဒကာဓမ္မတွေမှတ်ပါတရားတခုလို့လည်းမှတ်လို့ရမ်းပါဥပါဝင်နာသေးရင်မရဘူးနော်မှန်ပါနာသေးရင်မရပါဘူးဒကာဓမ္မတို့ကြက်ကြက်ရှည်ကြတယ်ဒီကံယူဆွဲလေလေတွေကလည်း နဲလာမှာမဟုတ်ဘူးဆိုတော့ဥစ္စာတွေကဖြင့်ရုပ်တော်မလိုတော့အောင်မြင်ရပါလိမ့်မယ်အဲ့တော့ဘုရားခင်ကိုယ်တော်မြတ်ကြီးကငါဘုရားခင်ကိုယ်တော်မြတ်ကြီးဟောထားတဲ့တရားကိုတည့်ရည်ယူရမယ်တရားကိုပွေဝဲယူလိုက်ပြန်လို့ရှိတယ်ငါဘုရားဆွဆွဲတာပဲပွေဝဲပြီးဆောင်းယူရမယ်တရားကိုတည့်ရည်ယူလိုက်ပြန်ရောဘုရားဆွဆွဲတာမင်း ကောင်းပြီဒါဖြင့်ကံဒီနောက်ကအရေးပေါ်မှာလိုက်နေတယ်ဆိုတာဘုရားကိုယ်တိုင်ပဲဟောခဲ့တယ်။တပည့်ကြဆာယဝအနုပါယိနိဆာယဝအရေးခဲ့သောအနုပါယိနိအစဉ်စိုက်လိုက်ရည်လေးဆိုတော့ဆောင်းဟောတယ်။အဲ့ဒါဆောင်းဟောတာကိုခင်ဗျားတို့ကတကယ်တမ်းလိုက်တယ်လို့ယူလိုက်လို့ရှိရင်ဘုရားဆွဆွဲရမရောက်ဘူး။တပည့်ကြတည့်ရည်ဟောတာကိုဆောင်းဆွဲယူလိုက်ပြန်ရင် အဲ့ဒီမှာဒကာဓမ္မတို့ခင်ဗျားတို့ကြက်ကြက်စဉ်းစားပြီးကဒီကဟာအနိစ္စလားအနိစ္စလားပြုလို့ငါနဲ့ကမလိုက်နိုင်ပါဘူးမလိုက်နိုင်လို့ရှိရင်ဒကာဓမ္မတို့ကံဒီကားပဲဆက်လက်ရှင်းပြအနိစ္စတရားမလိုက်နိုင်ပါဘူးတို့တော့ဘယ်နဲ့ကြောင့်အရေးပေါ်မှာခဲ့လို့ဘုရားကဟောပါလိမ့်မလို့လို့မေးတဲ့အခါကြားလို့ရှိရင်ဖြင့် ဆောင်းပြီးတကယ်ရုံကြည်တဲ့ရုံကြည်အောင်လို့ဟောလိုက်ခြင်းများတာဖြစ်ပါတယ်စင်စစ်တော့ပြမလိုက်ပါဘူးတပည့်ကြဆောင်းပြီးဟောတဲ့ဥစ္စာခင်ဗျားတို့ကတကယ်လိုက်တယ်လို့တည့်ရည်ယူပလိုက်လို့ရှိရင်မှားပါလိမ့်မယ်သဘောပါလားဒါဒီသေးရင်ပါလို့ဖြစ်သေးဘူးခင်ဗျားတို့အလွန်ဆိုးရည်လို့ပြောနေတဲ့စကားတစ်ခုပဲလို့တကယ်ကျေရောတကယ်တူတကယ်အုံးလို့မှတ်သားမယ်အလွန်ဆိုးရည်လို့ပြောတယ်မပြောရဘူးလား
အလုံးစိုးရင်လို့ပြောတယ်ခင်ဗျာအခုဖေရကဆောင်းပြီးကြလာအော်ကံတရားပြုတ်ထားပြီမှာအလကားပဲလို့ယူမှာစိုးတာနဲ့ဆောင်းပြီးကြလာမင်းလည်းလူသွားရရိတ်ပါတယ်လို့ပဲကွာကံဆိုတာလိုက်နေတာပဲလို့ဆောင်းဟောလိုက်တကယ်တော့ပြုတ်တယ်နေရာမှာဘာဖြစ်သွားလဲပြုတ်တဲ့နေရာမှာပဲချုပ်ပြောက်သွားတယ်ဆိုတော့ကဲစိတ်စိတ်တစ်ခုစေတဲ့တစ်ခုအတ္တတန်းကဖြစ်တယ်ပြတ်တယ်ဓမ္မကဘာပူးရှိတယ် ထောက်လျှောက်လိုက်နေတယ်လို့ဆိုနေမှာဆိုလိုက်လို့ရှင်လည်းတတ္တရာတွေကြီးပဲပြင်းမပြင်းပြင်းပါဘူးအဲ့ဒါဒိဋ္ဌိတွေခွာရလဲရောက်ပြီးအယူမှန်ကိုလည်းရောက်စေတော့ဆိုတဲ့သဘောနဲ့ရုပ်ဆာစခင်းလာတယ်ဝတ္ထုထုတ်လာလိမ့်မယ်နော်ဝတ္ထုထုတ်လာလိမ့်မယ်ကကြွေးရကြက်ကြက်ရှေးကြလေဒီဆွဲပန်လေဆိုတာကရုံကြပါဘူးအဲ့ဒါလည်းအခုခွင့်ရတဲ့ကဓမ္မလေး ဖရာကလူသွားရရိတ်ပါတဲ့လို့ကံနောက်ကလိုက်နေတယ်လို့ယူလိုက်တဲ့ဥစ္စာပြီးဆောင်းမိုးထားတာနော်ခင်ဗျားတို့ကယူတော့ပဲလေယူလို့တက်ရရင်ယူပလိုက်တယ်ဖရာဆွဆွဲရမယ်ဟုတ်အဲ့ဒါကြောင့်အခုခွန်ကြီးပြောတဲ့အတိုင်းမှတ်ကြပါဘူးယူတဲ့နေရာမှာပဲဒီကံကြီးဖြေလဲဖြစ်ပါတယ်ချုပ်လဲချုပ်ပါခင်ဗျားတို့နောက်ကတော့မလိုက်ပါဘူးသဘောကျ နမောတေရှင်ကံအိဋ္ဌဖြစ်သွားလိမ့်မယ်။နေဆာမှာသတ္တရာဒိဋ္ဌိခိုင်မြဲတဲ့ဒိဋ္ဌိပဲမသွားဘူး။အလွန်မစိုးရင်ရဘူးလား။ကြက်ကြက်စဉ်းစားပြီးနားထောင်တော့အခုငဲနေတော့ပွဲသွားပြီနော်။ဒါဖြင့်လူသွားရရိတ်ပါတဲ့ကဲဆိုတော့ကံအမိကံဖကဆောင်းလျှောက်ပြီးလဲထူတော့မယ်ဘုံ။ဒီလိုနောက်ကလိုက်နေတယ်ဆိုတဲ့အဓိပ္ပာယ်ဒီဘုရားသခင်ကိုရမရကြည့်ဒီကံကိုအဟောတိကံဖြစ်သွားမှာ ကံမမလုပ်ကမ္မတက္ကဋညာလေးလောက်မှာမလုပ်မဲ့ပုဂ္ဂိုလ်ကမ္မတက္ကဋညာလုပ်ရအောင်ဆိုပြီးဒီကရာခင်ဗျားတို့ကိုသင်ရှားကြတဲ့သင်ရှားအောင်ဆောင်ပြီးဒီကရာဟောတာဘူးတည့်ရည်မြူလိုက်ပါနဲ့ရှင်းမလားဆောင်ဟောတာကိုတည့်ရည်မြူလိုက်ပါနဲ့တည့်ရည်မြူလိုက်လို့ရှိရင်ဒီကရာဓမ္မတို့ဒိဋ္ဌိပဲပြေးသွားမယ်ပြေးမပြေးချိန်မိလား နေတဲ့သဘောပါလာပြီနော်အမေရုပ်စာတကယ်ကျွဲလို့တကယ်တစ်တူဥပအောင်ဒီလိုပြောပြမဲ့ပုဂ္ဂိုလ်လွယ်တယ်ညအောင်းမင်းနေတယ်မလွယ်ဘူးမလွယ်ဘူးမလွယ်တာကမိဘရိုးရအစွဲကြီးကအတော်နာနေမနာဘူးလားကံနောက်ကလိုက်နေတယ်ကွာကံနောက်ကလိုက်နေတယ်ဆိုတဲ့အဓိပ္ပာယ်ကဒါကြတဲ့ ကံကြရဏနာမလို့အခုသိချာလဲရှင်းပြီနော်လိုက်နိုင်ရလားမဲလိုက်နိုင်လေလို့တဲ့သူဒီကားဆင်းသဘေသင်္ခါရအနိစ္စတဲ့ကပဲယုံနာနိုင်ရမဟုတ်လားယုံနာနိုင်ရပြန်သူပဲတရားတဲ့အတွင်းညာအနိစ္စတဲ့အတွင်းညာမှာဆိုတော့အနိစ္စရောက်တဲ့တရားကနောက်ကနေပြီးလိုက်နေဦးမယ်ဆိုတဲ့ဥစ္စာဒါကပြောပဲစဉ်းစားပါဘူးရှင်းနိုင်ပါ အဲ့ဒါလေစဉ်းစားလိုက်တော့မှာအော်ရှာကောင်းသမားကောင်းမတွေ့ဘဲနဲ့တို့အဘိနတုဒ္ဒရာတဲ့ကံမဗန္ဓုကံမပရိဒနာယံကံမံကရိတ္တနိကလျာဏံဝပါပကံဝါဆိုတဲ့ဥစ္စာတိုင်းဆောင်းဟောတာကတို့ကတကယ်လိုက်တယ်လို့ယူလိုက်လို့ရှိရင်တို့မှာပြန်သတ္တရာတိတိပဲပြေးပါဘောလားတက်ဝံပါဘောလားဆိုတာမှတ်ရအောင်မှတ်ထိုက်ဘူးလား ကျက်ကျက်စဉ်းစားပြီးနားထောင်မှာတကယ်ဓမ္မတို့မခဲလို့ရှိရင်ဘုန်းကြီးထပ်ပြန်တယ်လေဖြည့်ရှင်းမှုနဲ့ထပ်ပြန်တယ်လေတောင်းပန်မှုမလာပါဘူးအခုကအစွဲနာလုံးလို့ဒကာကျွေပြောနေတာအစွဲမနာဘူးလားအစွဲအမတန်နားနေပြီးတော့မှားတာလည်းလွမ်းနေတယ်မလွန်ဘူးလားမှားတာကံမနဲ့တယ်ခင်ဗျာနောက်ကလိုက်တယ် ဆိုကြဘူးလားဆိုပါဘူးရှင်းကောင်းမရှင်းဘူးလားရှင်းပါဘူးရှင်းရတဲ့အချိန်ကအနိစ္စတရားအနိစ္စတရားကြီးကအနိစ္စဖြစ်ပြီးထလိုက်နေတယ်ဆိုလို့ရှိရင်ဘယ်နဲ့လုပ်ကြလဲဆိုပါဘူးအမှန်တမ်းအမှားတော့မရှိလာဘူးရှင်ပါဘူးအဲ့ဒါကြောလို့ဆရာပြင်ပေးဖို့ရလွယ်မှမလွယ်ပဲရှင်ပါဘူးမလွယ်တော့အခုလည်းအပြင်တော့မပါသေးပါဘူးအမှားနဲ့အမှားကို ခင်ဗျားတဲ့စိတ်ထဲမှာရှင်းအောင်လို့ဖြေရှင်းမှုလေးထုတ်ကုန်မရှိသေးဘူးပြင်ပေးရလို့ပါဘူးဩော်ဒါဖြင့်တို့ရှုနေတဲ့အနိစ္စနဲ့ဖြင့်က
ก็มันดอกชื่อนี่พี่สุราฤทธิ์ก็เค้าเรียกว่าจักรวะจักรเค้าไม่ชื่อนี่กันแล้วก็เป็นเพียงก็มันดอกชื่อนี่เรียกลงตรงงานนิสสะกูเนี่ยอธิการจะมาเดี๋ยวก็เค้าเรียกว่าเดี๋ยวก็นิสสะชื่อนี่นอกก็ไล่นี่เลยสรุปเป็นเพียงวะจักรก็มีแต่เพียงเดี๋ยวก็มาดูผู้ใหญ่กูกาลี ไอ้การมาเนี่ยลงเลาะออกเปล่าไล่ออกคนน่ะอ่ะอธิปัตย์จะเสร็จတော့ထုတ်လိုက်ပါတယ်ဘယ်လိုထုတ်လိုက်ကြုံးလဲမဲတော့ဆောင်းယူရမှာအဖေဆောင်းပြီးဟောထားတာတဲ့ရည်လည်းလူခင်ဗျားမှတ်တယ်တပည့်ကြဘယ်လိုပါလဲဆောင်းပြီးဖြေရှားတဲ့ခင်ဗျားတို့ဂိုင်းအကျိုးကိုယုံကြည်အောင်ဂိုင်းအကျိုးကိုယုံကြည်အောင်ဟောလိုက်တာကို ခင်ဗျားတို့ကတကယ်ကိုကံကနောက်ကနေပြီးလိုက်နေတယ်လို့ယူလိုက်တော့လွမ်းပါဘူးအဲ့တော့ယုံကြည်အောင်ဟောပေးကြတာဆောင်းဟောကြတာကိုခင်ဗျားတို့ကတကယ်ကိုလိုက်နေတယ်လို့တည့်ရည်ယူလိုက်ကြတယ်ခင်ဗျားတို့မှာကမ္မဝါဒီသတ္တရဋ္ဌိသွားဖြစ်ဘယ်လိုဖြစ်သွားလဲကမ္မဝါဒီသတ္တရဋ္ဌိသွားဖြစ်နေတယ်လို့ဆိုတာကိုကျင့်တော့ကောင်းပြီဒါဖြင့် นฤกันชุบตัวไปเนี่ยอาจารย์เป็นนอกกะยังไม่ไล่ดอกรู้ทุกคนเราไม่ไล่ดอกรู้ဆိုလို့ရှင်တပည့်တော်ဘယ်လိုများယူပါမှာတော့ငါတက်တော့ငါကျဲတော့ငါအုံးလို့ကမေးဖို့တော့ခွင့်ချုံလားမချုံသေးဘူးလားချုံလာတော့အဖြေပေးပါမယ်တဲ့အဖြေပေးပါမယ်ဒကာဓမ္မတွေသေချာမှတ်ပါအဖြေပေးပါမယ်ဆိုတဲ့စကားဥပမာငါကဒီကနေ့ပြေးကြတာဒါနကံ ကံလေးတစ်ခုလုပ်လိုက်ပြီးစေနာကံလေးတစ်ခုပေါ့ချက်ဆိုချုပ်ကံကံပြုတ်ပြီးချုပ်တာတပည့်ကြအဲ့တော့ကံကံပြုတ်ပြီးချုပ်သွားပြီဟိုမှာခင်ဗျားတို့ကအဲလူ့ဘဝကံရအောင်လုပ်ထားတော့လူယုံလူနံလေးတော့မပေါ်ဘူးအော်ဒါနဲ့လူယုံလူနံလေးတော့ချုပ်သွားတာချုပ်သွားတာမှန်ပဲလူယုံလူနံလေးတော့ပေါ်လာတယ်ဆိုတော့ อ๋อดีมาลูกตรงนั้นน่ะนายุบเนี่ยลูกตะบอดจ้ะอโจเตยมาเนี่ยนายุบพอดีนายุบก็ไม่ไล่กูเชื่อมั้ยอลารุนายุบพอดีตะบอดจ้ะก็มีดีมาอลารุนายุบก็อาจารย์ทุกข์ลุกไล่แต่ด้วยอโจทุกข์อลารุนายุบพอดีไล่ด่าหุบเด้ไล่ยังบาเรดิหลุสู้จ้ะ ဒါပြန်အလားတူပေါ်တယ်ဆိုတော့အော်အလားတူဆိုတော့ဒီကမဟုတ်ဘူးဆိုတော့ရှင်းမတော်ဘူးဒီလိုယူပါရှင်းမလားဘယ်လိုယူရမလဲအလားတူဆိုတော့ဒီမှာဝိရုံးကလည်းဇာနာအပေးတုံးကလည်းနိုင်ငံလည်းပြတာပဲတပည့်ကြဟိုမှာအကျိုးပေါ်လာတော့ဘာပေါ်လာနိုင်ပေါ်လာတော့ဒီကနိုင်ယူလာတော့မေးတော့အင်းဟိုမှာနိုင်အသက်လို့မဆုံးနိုင်ဘူးလား ตู้ว่าไม่ดูล่ะลูกตู้ไล่ดูเลยดิกะนายอะจ้องจอกโหกะนายอะโจ้တော့ပေါ်တော့ပေါ်တယ်ပေါ်ပေါ်ดิกะนายอะไล่กะล่ะลูกนี่ดิกะนายอะไล่มาไล่พ้นมาไล่นายอะทุกข์ပေါ်တယ်ไม่สนใจนะนายอะชุบนายอะบ่ตะบอดจ้ะเอ้อนันทระเปชยอมมาตั้วชื่อไล่တော့เค้าเนี่ยรู้ชื่อ อนันตระนิยุตสิทธะเสยติกาธรรมปฏุปปานานสิทธะเสยติกานันธรรมานานอนันตระวิเศษนะปิโสอนันตระนิยุตอะเย็นพิเศษฉุบี้กุมโดฉุบฉุบกว่าอนันตระนิยุตล่ะบ่เอาล่ะอะเย็นนั้นขึ้นเลยฉุบแล้วฉุบเค้าก็ได้เสยนาเนี่ยอะเย็นห้องขึ้นเลยฉุบก็ปฏุปปานานมีมีตัวอตุไล่ขึ้นกุมโหมาอตุลาบ่ดากว่า ตบะจ๊ะปฏุปปานานสิทธะเสยติกะนะโหมานะสิทธิ์เสยติปอดาเลยอตุอลารุปอดากูโซดาบาดีกะไล่ตากูโซดาหมอบบาเชี่ยมล่ะดาปะทังบาเลยตีจาบล่ะตีจาบาดาเป็นอนันตระนิยุตตาโซดานิยุตตาตระปาณีเดอนันตระนิยุตตาชีกะชีฉุบี้กุงก็วาปิรุงกะชีฉุบี้กุงก็ สิทธะเสยติกาสิทธิ์เสยติกุนี้ปฏุปปานานะมิมิเนี่ยอลารุผิดกุสิทธะเสยติกานะนอกมาผิดกุตอนันตยะรุอานันตระปิเสนะนันตระปิเสยะตะติเบโยปะกะระก็เจตุปิริหอติผิดไอ้เกเรโหดาดิกะละฉุบปะเรโหดา
ตบออกไปแล้วครับแกก็ได้ชุบๆชุบพี่หัวแม่มาอลาหุไม่ปองอลาหุบ่ได้ซะแล้วนอกก็ไล่นี่แหละตัวสีเด้อ๋ออาจารย์เนี่ยเจอแล้วอัสสะตาไล่ต่อไม่ไล่คุณไล่เห็นบาริกิเสร็จแล้วไล่เห็นตัสสะราริกิเสร็จแล้วไงแกจะอยู่ซะไม่รู้เลยครับครับญัมบาล่ะก็มีล่ะเนี่ยแกธรรมะ อ๋อดีแล้วใช่มั้ยนี่ดีแล้วใช่มั้ยครับเสี้ยนตัวบ่บ่ลูกแกเจอแล้วแกติดตัวบ่ลูกกำลังนี้ตามคันนี้จ้ะดีกว่าจองเตียก็บ่ว่าเลยคิดแล้วเสร็จชุบเลยชุบดีจองเตียชุบอีกแต่ละหัวแม่มาบ่บ่ลงสุดดีจองเตียเนี่ยอลาดิไม่พอล่ะครับแต่เพียงไล่ลูกพอล่ะอลาว่าลูกไม่ได้ไล่ก็ไม่ไล่อจองเตียก็ดีมาไม่ชุบล่ะเว้ย เออย่อมเนี่ยมากินอลาหุอยู่เตียรอดีโลปอเลยอยู่ไล่ก็อยู่ตั้วอ่ะยึกป่าเลยสุดแล้วตัตตระฤทธิ์มีขึ้นเตยงัวตั้วอ่ะนอกก็เลเวลป่าตะโลก็ไม่ผิดหรอกสุดแล้วอโจไม่เปรู้เลยไม่ฮู้อโจเลยเปบาไล่แกโลแล้วไม่ฮู้ดีโลอยู่มาแต่เลยสุดแล้วบ่จักอําเลยตลอดยี้จิเด้ เออเดี๋ยวเราชี้ปัญญาเนี่ยดิโลสุรุษิญเพียงไอ้นี่โตตัวได้ปกปู่เมียจ๋าเลยมันรู้ไม่รู้ตรงสมเด็จเลยชะได้จริงเนี่ยเตยตัวเลยให้ส่วนเนาะบาริธิบาลิงโลตัตตระฤทธิ์ปานตัวล่ะไกลดาเพียงดิเรเวศีไบงค์ศีลเวก็เพียงงาตะการะมะฤกุเตียนะเลยเสรณกันนี่ไม่ผิด ชีวิตตะลุงย่อไล่มาไอ้ดิยานะได้เสรณกันหาน้อมเสรณาบ่ล่ะเนี่ยยินเสรณาสิดิทุกข์บ้านเราไล่มาเราไม่ได้ชุบตัวบ่ครับแต่เพียงอยู่ไม่ได้ล่ะสมัยเช่นดิยานะได้นายกเจ้าอุมามานิพพานไม่อยากอย่างอามทุจจะเลยสิเพียงผู้มานั่นน่ะยกตะคู่ก็บ่ครับบ่ครับดิยานะยกก็ไล่ตะลาลงไม่เปลี่ยนเนาะ อันนี้ก็นายกก็ไล่มาเสียอุบาวีโหมาลุงนายเนี่ยพาช้าတော့ช้าเสียสิเด้เอ้อล่ะนี่ท่องจิไล่จังมาอ๋อหุบป่ะล่ะไม่ไล่ป่ะล่ะอลาหุก็หุบ่ฮอดป่ะล่ะสรุปไก่นี่ล่ะเอ้อนี่ก็อยู่ไล่ต่อแล้วธรรมะรู้เนยัตตะเจตนาเราก็ส่งไปฮอดน่ะล่ะเค้าเนี่ยรู้ว่าตะเก เออดีรู้กูตะเกไล่เลยเลยอยู่ไล่เนาะฟ้าตรงมามาเว้ยอะกูรอกะเจอรอกะติดตัวบ่าวเลยอยู่จับล่ะจับได้นายว่าดีดิชุบดีเนี่ยเนี่ยชุบนิพพานเมียเตลุษิญนายโอจุตะคู่တော့ปอยะมาปอได้ครั้งจะเลยษิญดีก็ไล่ลูกบ่ล่ะอลาหุบ่ล่ะอลาหุสรุปดีก็จ้องมากินมาไล่ก็ไล่ล่ะ ไล่ก็ไล่ล่ะอาเพิ่นไล่แล้วมาไล่อาจารย์เนี่ยมากินอลาหุบ่ดาวอนันตระปิสิโกฮอดาทะเพิ่นดะการะมะฤชี้ชี้นั่นๆเนี่ยเว้ยเอ็นตัตตระฤทธิ์ยกตัวบ่ตบอดจ้ะบ่ยกตัวตัตตระฤทธิ์ยกตัวบ่สรุปจีนน่ะล่ะไอ้เจ้าโหเค้าเนี่ยรู้ไปหน้าตุ๊กตุมาแล้วฮอดเด้กรรมตะโกมีกรรมดาแล้วกรรมยานี่กรรมบันนี่กรรมปริโณยันกรรมกริกรรมกัลยาณวะตัตตะทายาโรพุทธามิสรุปได้เค้าเนี่ยรู้ว่ากามิกัมปะฤาตะการะนอกกันนี่ปีกา
ကျောင်းလုံးကြရစေနာကံနဲ့အဟောတိကံဖြစ်ပါသလားအလားတူပေါ်ဖြည့်စစ်ပြီလားပြည့်တယ်နေရာမှာချုပ်တယ်တဘောကြဘယ်လိုပါလဲပြည့်တယ်နေရာမှာချုပ်တယ်လေလက်မလိုက်ပါဘူးဆိုတော့ကျေနပ်ပြီနော်အဲ့ဒါတဘောကြထားတော့မာတဲ့အဲသူ့အထုကိုထုတ်ကြတယ် သူတို့ထောက်တော့မှာတွေကကျွဲထားပြီးထားလိုက်သာဝတိပြည်မှာတဲ့ပုဖာရဲ့
Jang Surai Si, no? Every my very can go to Maji, I love in the Ji, the Ari, the Narina, the Aho, Vitaka, and the Yandabaga. Too much of an eye and a lavi Diana. Lavi, you go, I'm young, my Diana. The other way to Diana, my look, the Azu, where am I? The Narina, my Aduka, the Nami, the Fubika, I am here. The video, Ninga Pusali, Shopi, as if they are, look, shop. For now, I got the name, my lavi. ขันธ์ 5 ก็ตายมาแล้วเลยหมดเลยป่ะดูไม่ได้เชื่อว่าในนี้ก็ธรรมดาดิชีวิตก็เปลี่ยนไปนอกดิไปก็นอกสมมุติมาแล้วเนาะอาจารย์เนี่ยฤทธิ์บุษสารีทุกข์ไม่ได้อีเมราบอกก็ไม่เป็นมันไม่เนี่ยไม่ทันไม่กว่าสุภิพยาก็ตุเนี่ยตุจันทันทันไม่ไม่ทันไม่ทันเนี่ยก็ขันธ์ 5 อุปาทานขันธ์5ก็สรุปโหกว่าแล้วมนุษย์กูเตียนน่ะนี่ดิอยู่กับขันธ์กูในขันธ์ตัวนี้ขันธ์ตั้งขันธ์ขันธ์วิญญาณขันธ์สรุปจ้ะอุปาทานขันธ์5ดาราทีนี้ละถ้าจะบ่ดอกสการะมะในขันธ์5บ่ขันธ์อุปาทานขันธ์อุปาทานอารมณ์ขึ้นแต่ขันธ์เวรในขันธ์ตรงนั้นไม่รู้จริงกูตะบะจ้ะสการะมะในขันธ์5บ่กูบ่เข้าจักมั้ยอุปาทานสรุปสวนน่ะ กุขันธ์น่ะเลยกูซวยลั่นจ้ะไม่ซวยลั่นมึงล่ะซวยลั่นเนี่ยไม่ซวยลั่นเนี่ยไม่เยอะป่ะเนี่ยมณิกะပြောแก่ไปได้อะหังเวรโหมีงัคขันธะกูดีเวทันตันยันทัตตมะโลกิณญ์ဖြစ်ရပါလို့ဘာလို့ဘာလို့ซวยတာလဲกุขันธ์น่ะกูไม่ซวยဘူးเออกุขันธ์น่ะกูခင်းလုံးလို့ซวยลั่นလုံးလို့တပည့်จ้ะอ๋อရောက်ရွားပါဖြင့် ဒီကံအကြီးမစင်းအစင်းနဲ့အမွဲဖြစ်ကင်းမရကြီးအင်းဘုရုဆွဲတာပါခါကြောင့်ဒီကံ၅ပါးကိုဆွဲလန်းတဲ့ခန္ဓာဖြစ်လေတော့ကြောင့်ပါဠိလိုသုံးတော့ဥပါဒณะခန္ဓာလို့မှတ်လိုက်ဆွဲလန်းတဲ့ခန္ဓာဖြစ်လေတော့ကြောင့်ရှင်းနပ်ဘုရားတဘောကြတယ်နော်ဥပါဒณะခန္ဓာဥပါဒณะခန္ဓာဆိုတာခင်ဗျားတို့ကကြားမှန်နေလေကုခန္ဓာ၅ပါးကြီးကို ตนากะตนากะเข็นนี่ก็จอกตุบาขันธ์ก็จอกอุปาทานะขันธ์ซวยลั่นในขันธ์บ่เปียตบะจ๊ะไม่ซวยลั่นในซวยลั่นในละดะกาจวนนี่ก็อารมณ์ดะกาธรรมนี่ก็พุ่นนี่ไม่ทุเลยบ่เด้ดีกันนายนี่ไม่ก้าวมาเปียอนันซวยเปียซวยเปียบ่เป็ดเลยลงซวยลั่นเข็นลงบ่เปียเชื่อมั้ยล่ะ ดีกันนายนี่ครุฑิสุญญีมาวะเว้นน่ะจ่องมาเลยเข็นลงซวยลั่นลงดาเป็นดีกันนายนี่นำมาไปได้เว้นน่ะไปได้อุปาทานะขันธ์ซวยลั่นในขันธ์ก็ยิ้มนี่ล่ะเอ็งดะแกเจอโนญาณเนี่ยได้ซวยเลยสิไนเตยเนี่ยขอไปไนขันธ์เนี่ยเตยล่ะไม่ได้ขันธ์เนาะ เว้นน่ะจ่องลงลงไม่ได้ขาจะเราตู้ก็เข็นลงลงตู้ไม่ย้อมบาเจนน่ะตู้ไม่ญาบาเจนน่ะตู้ไม่พอกเปลี่ยนบาเจนน่ะซวยลั่นลงลงอนิจจ์เป็ดชั่นไปขันธ์เดี๋ยวเล่นดีกันน่ะบาขันธ์5จักตะบอดจักเออุปาทานะขันธ์ล่ะสรุปแล้วเป็นก้าวมุ่งจีนน่ะบาดีกันธรรมะในขันธ์บาขันธ์5จักอุปาทานะขันธ์ซวยลั่นในขันธ์บ่เปีย ยีนับล่ะบาขันธ์5เลยเอ๊ะกูเตี่ยวเดียวง่าไม่ทีเน่บะลองเนี่ยซวยลั่นอยู่ไม่ซวยลั่นมึงล่ะง่าเมียซ้อมไม่ทูเน่สรุปแล้วขันธ์นี้เมียซ้อมทูล่ะกูขันธ์เนี่ยบาเพิ่นเลยบ่มึงเนี่ยดังนั้นทุกเวรณามาไปจ้ะยิ้มนี่บล่ะอ๋อพ่อเยกะธรรมะฤทธิ์เตียนน่ะลาจ้ะได้ยุคดี เตียกองเนี่ยไม่กองเนี่ยคันซะแล้วเวรณาเตียมั่นเนี่ยตินญาเตียนาโลยะไตจุนเนี่ยเสรณาเตียนาเลยเสิกเสร็จขันธ์5บาเนี่ยกูเตียนาเลยดิกันนา5บากูดะกะธรรมะนี่ไอ้เดซุรุษิยเป็นยัดตองนี้เนี่ยกูโซจักหอบล่ะเนี่ยได้เปลี่ยนไปแล้วนี่ขันธ์5บาที่กูกระหม่อมดิสุญญีบาเนี่ยอันตรายเกินโลเบี้ยงอ่ะเมียวๆปุ๊บเปลี่ยนไปจักเอ้อล่ะเนี่ยตุบาขันธ์5ขอจัง
ဥပါဒဏ်နဲ့ခန္ဓာဆိုတာဘယ်ဟာလုံးလို့ခေါင်းကရန်ကမေးတဲ့အခါကျတော့မေခန္ဓာ၅ပါးပေါ့ကွာဆိုတော့တဲ့တယ်ဥပါဒဏ်နဲ့ခန္ဓာနဲ့ဟာကအတူတူပဲလားတခြားစီပဲလားဆက်မေးဥပါဒဏ်နဲ့ခန္ဓာနဲ့ဟာ အတူတူပဲလားတခြားကြည့်ပဲလားလို့မေးလိုက်တပည့်ရဥပါဒဏ်ကတခြားခန္ဓာကတခြားလားလို့ဆိုတော့ဒီလိုလည်းမဆိုနဲ့ကွာတဲ့တခြားလည်းမဆိုနဲ့အတူတူလည်းမဆိုနဲ့တခြားလဲဆိုပါဘူးအဲအတူတူလဲမဆိုပါနဲ့တဲ့ဒကာရမတို့ဥပါဒဏ်ဆိုတာကဝန်းထဲမှာရှိတဲ့တဏှာကိုဆိုတာခန္ဓာဆိုတာကသူ့မှတစ်ပါးသောကြံသောရုပ်ဝေဒနာသင်္ညာသင်္ခါရကိုဆိုတာ အဲ့ဒီတဏှာကဒီခန္ဓာဆွဲလန်းနေလို့ရှင်းရင်တဲ့ဥပါဒဏ်နဲ့ခန္ဓာအောင်ဖြစ်ပြီဘူးလားဒါပြန်ဥပါဒဏ်ကတခြားခန္ဓာကတခြားဆွဲလန်းနေခြင်းကြောင့်ဥပါဒဏ်နဲ့ခန္ဓာလို့ပေါင်းလိုက်သဘောကျဥပါဒဏ်ကတဏှာနော်ခန္ဓာကခန္ဓာ၅ပါးနော်ရှင်းသွားပါလားကောင်းပြီဗျာတဲ့ဒါရှင်းတတ်ပါပြီတဲ့ဒီပြင်လေးရတော့ရှောက်ပြရည်ဦးဆိုတော့ ဂရမတုတက္ကရာဒိဋ္ဌိသူလျှောက်တက္ကရာဒိဋ္ဌိပြောစမ်းပါအောင်ခင်ဗျာဆိုတော့ဥပ္ပါဒ်ရုပ်တရားကြီး၅ခင်းတဲ့ပုဂ္ဂိုလ်ကတက္ကရာဒိဋ္ဌိဝေဒနာ၅ခင်းတဲ့ပုဂ္ဂိုလ်ကတက္ကရာဒိဋ္ဌိသင်္ညာ၅ခင်းတက္ကရာ၅ခင်းစိတ်က၅ခင်းဘောကြခန္ဓာ၅ပါးတဘာဝ၅ခင်းနေရင်ရှင်းမြင်နော် ကဲဒါပြသက္ကရာဒိဋ္ဌိပြုတ်တာပြောစမ်းပါအောင်ခင်ဗျာလို့ဒီရန်ကပဲဆက်မေးဒီရန်ဆိုတော့သက္ကရာဒိဋ္ဌိပြုတ်တာကတော့ဘာလဲရုပ်တရားကြီးကိုရုပ်တရားပဲနာမဟုတ်ဘူးလို့ထင်သက္ကရာဒိဋ္ဌိပြုတ်ပါဝေဒနာကိုဝေဒနာပဲလို့သိနေလို့နာမဟုတ်ဘူးလို့သိလို့ရှိရင်ဖြစ်ပါတယ်သိညာသိညာပဲလို့သိနေစေတနာစေတနာပဲလို့သိနေစိတ်ရစိတ်ပဲလို့သိနေ အဲတက္ကရာဒိဋ္ဌိပြုတ်လို့ကွာတဲ့ဒါနဲ့တက္ကရာဒိဋ္ဌိဖြစ်တယ်လေရှင်တက္ကရာဒိဋ္ဌိပြုတ်တာရှင်သွားတဲ့ခါကျတော့ဒါကြောင့်ငါဖះကွာတဲ့ဒီတရားတွေဟာတက္ကရာဒိဋ္ဌိပြုတ်တယ်တက္ကရာဒိဋ္ဌိမရှိတော့ဘူးတဲ့ရုပ်တရားဟာလဲငါ့ကိုငါ့အောက်ဆံမဟုတ်ပါဘူးအနတ္တပါဝေဒနာလဲသင်ညာသင်္ခါရလဲ ဝိညာဉ်ဒါနဲ့ခန္ဓာ၅ပါးသုံးပါပါလေအဲ့ဒီကဘုရားကတက္ကရာဒိဋ္ဌိချုပ်ပြီးတကလားယုတ်တရားဖြစ်ပြမို့အနတ္တဝေဒနာတရားသိညာတရားသင်္ခါရဆိုတဲ့စေတနာလဲသိညာပါဘောစေတနာအနတ္တဘောလားဒီနော်စိတ်ဆိုတဲ့တရားဖြစ်ပြီးပြတော့ရအောင်အနတ္တပါဘောအဲ့ဒီအနတ္တတွေဘုရားကဟောနေတော့ ဒကာကျွဲတဲ့ဒကာတိတို့ခေါင်းကအကွက်ရောက်လာပြီ။ဒကာဦးသေးချာသတိထားမှတော့မဟုတ်။ဒီလိုနတ်တာတွေဟောတော့ဒီထဲမှာ900တဲ့ကရန်တစ်ပါးကဖောက်လာတယ်ဒကာကျွဲ။အော်ကြည့်စမ်းပါဦး။မိမိရှိတဲ့ခန္ဓာ၅ပါးအကုဏ္ဏတ္တဆိုလို့ရှိရင်ဘာပဲအာကိုရတော့မလို့ဖောက်လာပြီဖောက်လာပြီ။ခန္ဓာ၅ပါးအကုဏ္ဏတ္တတွေကြီးပဲသူဘုရားကဟောလိုက်ပြီတဲ့။ မိမိခန္ဓာ၅ပါးလည်းအနတ္တ။ဆင်းရဲဆင်းရဲတည်းအနတ္တ။အကုန်အနတ္တရဖြစ်နေတော့အနတ္တဆိုတာကိုးစားရအားထားရမရှိတာအနတ္တဘူးဗျ။ကိုးစားအားထားမခံတာပါခေါ်ကြ။အော်အလုံးစုံအနတ္တတွေဖြစ်ကုန်ပြီတဲ့။သို့ပြီးကြလား။ဘယ်ဟာမှအကုရပါမလဲ။ဟောက်လာတာကြရေးမိကြ။ဘုရားကအနတ္တခန္ဓာ၅ပါးမဟုတ်လို့ဘူးလား။အင်းရဟန်းကဘယ်လိုဖောက်လဲ။အကုရပါ။
อกุเสียไม่สิหรอกสรอกะระมะรู้อนัตตะฮ้อไล่กันเนี่ยดูอกุอยู่ดาเพียงตูหานโกกะขันธ์5บาดิซวยลั่นนี่แหละปู่กูสวยได้ไม่สวยได้ดิมาบ่อล่ะดิมาบ่อล่ะนโกก็ดิขันธ์5บาดูอกุนี่แหละปู่กูสวยได้ไม่ได้อย่างงั้นเออล่ะ อนัตตาอยู่แล้วอนัตตาเวทนาอนัตตาสัญญาอนัตตาสังขารอนัตตาวิญญาณอนัตตาหลุพ้อไล่ได้คาจ้ะรอเวกะยันตะบะกะตะคาเดอ๋อขันธ์5บาสิอกุอนัตตะบรู้มาบ่ไปบรู้มาไม่ใส่กูอนัตตะตะบ้อสิแหละหลุပြောไล่ตะเพียงตู้หาตู้จิไล่ได้คาอกุอนัตตาดิจิปิติกาละบ่เนี่ยอกุอย่าบ่มะเลยสุบิอกุฉันตะการะมะรู้ ကြက်ကြက်စဉ်းစားပါခင်ဗျားတို့လည်းဘူရင်ဖောက်နိုင်တဲ့နေရာလို့မှတ်လိုက်ဆက်ပါခင်ဗျားတို့ဘူရင်ဖောက်နိုင်တဲ့နေရာအလုံးစုံအနတ္တတွေဖြစ်နေတော့ဘယ်ဟာအာကိုရပါမလဲဆိုတာကိုရမ်းလာတာဟာခင်ဗျားတို့လည်းသူလိုလာမယ်ဆိုလာနိုင်တယ်မလာနိုင်ဘူးလားကြက်ကြက်စဉ်းစားလာတာဒီဥစ္စာတော်တော်အရေးကြီးလို့ပြောနေတယ်မှတ်လိုက်ဆက်ပါဒါကြွယ်ခရုစိုက်နော် ခန္ဓာ၅ပါးဘုရားဘယ်နဲ့ဟောလိုက်လဲအနတ္တကိုဟောလိုက်တော့ကိုတဲ့ဒီအရဟောအညတရဘိက္ခုနိအညတရဏဘိက္ခုနာအရဟောအညတရဏဘိက္ခုနာယူပါဏတဝေဘောကိရယူပါဏတဝေနာနတ္တသိညာနတ္တသင်္ခါရဏတ္တအနတ္တကတာလိကမ္မလိကမ္မတဏံဖူသန်းတိသူစိတ်တဲ့ဒီလိုပြောလာတယ်ဒါပါဠိတော်နော် အဲ့ဒီတည်းမှာဘုရားသခင်ကိုရမကြီးကဘာမှသူ့မဟောသေးပဲနဲ့။အော်ငါ့အแทမှာဖြင့်အဝိဇ္ဇာအုပ်ချုပ်ပြီးတဏှာဥရှိပြီးခန္ဓာကိုယ်အတ္တအနတ္တဘယ်ဥအနတ္တဖြစ်တော်ဘာအကုရပါမလဲဆိုတဲ့ဥပါဒံကမဒီထက်တယောက်ပါနေပါဘောလား။ပါလား။သဘောကျ။ဘာတယောက်ပါလား။အဲငါကခန္ဓာဆွဲလန်းနေတဲ့ဥပါဒနဲ့ခန္ဓာဆိုတော့ဆံပေါ်သေးဘူး။ ခန္ဓာဒီကံကဘာအတ္တတရားကြီးဆိုရင်ဘာပဲအကုရမလို့ဆိုပြီးဒီကလာသူ့မှာအကုရမဲ့ဖြစ်ပြီးဒီကလာသွားတဲ့ရန်တပါးကိုဒီထဲမှာပါတာသူကသိတယ်နော်အဲ့ဒီဒီမှာဘုရားသခင်ကိုရမရဒီထဲမှာငါအထဲမှာဖြင့်အဝိဒါဝိဇ္ဇာတော့တဏှာဒီသိတဏှာဒီသိနဲ့စေတတ်တာဘုဒ္ဓတာနာအတ္တတဝိတ္တပါမြင်ကြီးအတ္တတဝိတ္တပါမြင်ကြီးရန်ဆို ဟောလိုက်။အော်ငါဖះအခေါ်တယ်ခုံကျော်သွားပါတော့လား။ငါကအကုန်အနတ္တဟောတော့သူဘာအကုရပါမလဲဆိုပြီးဒီကလာ။အကုရရှာနေတဲ့ရန်တစ်ပါးဖြင့်ပေါ်လာပြီလို့ဖះကတရားဟောရင်ဒီပုဂ္ဂိုလ်တွေ့ပြီ။အဲ့ဒီကလူကိုမိကိုရကိုလိုက်။အနတ္တကတံကြီးငါဟုတ်ပြီပြရကုန်ကံမာနိကံတို့ဒီ။အော်ဒီငါဟုတ်တာကံမဲ့ကြံတော့ ကမ္မဒါနကမ္မဒါနကမ္မဒါနကံသာလင်ငါရဲ့ဥစ္စာဖူးရဲ့ဖူးတန်းတွေသူစိတ်ထဲနဲ့ရောက်ကံမငေါ့ဥစ္စာရှိတော့တာပဲဘာတခါတိတိပဲပြေးသွားတယ်ဘယ်ဘက်ပြေးသွားတယ်ကံမငေါ့ဥစ္စာရှိတော်တယ်ကျန်တာအကုန်အနတ္တကြီးပဲဟောခင်ဗျားကံငေါ့ဥစ္စာလို့ယူထားတယ်သဘောပါလားကံကိုခင်ဗျားတို့ဘာယူထားလဲကမ္မယောနိကမ္မဗန္ဓုကမ္မပရိဒနာကမ္မဒါယနာ ဆိုပြီးကံငေါ့ဥစ္စာပဲလို့ယူထားကြဘူး။ကဲငရမတို့ဖနဲ့ကရဟန်းလေဖာယူလို့မြဘာမှခန္ဓာငါးပါးအကုသံကြီးကံငေါ့ဥစ္စာလို့ဖို့ရှိတော့တာပဲ။အဲ့ဒီမှာဘုရားသခင်ကိုရမဲကြီးအဝိဒါဝိဇ္ဇာကတော့တဏှာဒီသေးတာစေတတ်တာအဝိဒါအတိလိမ္မာနည်းတော့ဝိဇ္ဇာကတော့အဝိဒါများတော့တဏှာဒီသေးတာတဏှာဒီကြီးမှုသဖြင့်တဏှာဒီနဲ့စေတတ်တာ ဘုဒ္ဓသာသနာငါဖျားကြီးအဆုံးမအတိတာဝိတ္တပံခုံကျော်သွားပြီကွာငါဖျားကြီးတရားတော့လွန်သွားပြီရေးနေကြပါလားသူကအားကိုလိုက်တယ်ရောဒါပြန်အကံမဲ့သူကံကိုဖွင့်ရအရေးပါတယ်လိုက်နေတယ်ဆိုတဲ့အရေးပဲမျိုးယူပြီးသူအားမကိုလိုက်ဘူးလားအားကိုလိုက်တော့ခင်ဗျားကအဲ့ဒါအဝိဇ္ဇာအာကြီးတဲ့ပုဂ္ဂိုလ်တဏှာကြီးဆိုးနေလို့သူအားကိုတယ်ရှင်းမလားသူ့မှာအားမကိုလိုက်လို့ရှင်းပြန် ခင်ဗျားက30ကျော်ပြင်မဲ့ရောက်သွားမှာစိုးလို့30ကျော်ပြင်မဲ့မှာနိဗ္ဗာန်မဟုတ်လား
Every of my soul only come a good child. Get for ya. But long ya sure you are a lesser I come out. You look you up in my hope in my little machine so in ten. God, they do. God, you're a guy. What is ya? The better will be a mirror, no. I don't care. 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 I พุทธศาสนานี้ดาวิดาบะมีญีสุภิกะละพะยะแก่တော့มุเด้อ ဒါကြောင့်မြည်ယူလိုက်နေဟိုတရားဝင်ကိုဖြေဖောက်လိုက်တာဘောက်ဘူးလားဘုရားဝင်အောင်ရေယုံနာတာဝိညာဏနာတာသိညာနာတာသင်္ခါရနာတာဝိညာဏနာတာလို့အနတ္တတွေကုန်ဟောလိုက်တော့တခါလဲသူစိတ်တယ်ဘယ်နဲ့ပြအနတ္တကတာနိငါမဟုတ်တယ်ပြီးတော့ကုန်တော့ကံမာနိကံတို့နိကမဋ္ဌာနံကံတာနိငါဥစ္စာရှိသည်ဟူ၍ငါဥစ္စာတစ်ခုရှိတော်တယ်ဖြူတန်းတိရောက်ကုန် အလုံးစုံအနတ္တဖြစ်လို့ရှင်ဖြင့်အနတ္တမဟုတ်တဲ့ကံပဲရှိတော့တယ်ကံကအနတ္တဟုတ်ကုန်အနတ္တကရံဒီကံအတ္တမဟုတ်ဖြစ်ပြီးတော့ကုန်တော့ကံမာနိကံတို့ဒီကမဋ္ဌာနံကံသာရင်မိမိဥစ္စာမိမိကံသာရင်မိမိတစ်ခုရှိတော်တယ်ဟူ၍ဖူတန်းဒီသူစိတ်ထဲရောက်ကုန်ကံနဲ့ငေါ့စားတစ်ခုရှိတော့ကျန်တာအနတ္တကြီးပဲဟောဘယ်လောက်ဆိုးသွားလဲ ตบะจักรรมมีนุษย์ศาสตร์ชื่อแล้วเสร็จแล้วดิษฐาเลยก็ถูกซวยถ่าတော့มั้ยไก่ถ่าတော့มั้ยด่าเลยก็တော့ไม่ปลอกเป็ดไหนเนี่ยปิสิสุดตัตตระนี่ซวยถ่าเลยไม่ซวยอูล่ะซวยไก่ธรรมะรู้ยิ้มนี่จักอ๋อดาจึงธรรมะรู้พ้นไหนน่ะมูลเปลาะแก่เลยเสียพุ่นนี่เปลาะแก่เลยอดิเวรกูเค้าเนี่ยก็กำมุ่งชินอ่ะมั้ยกาลนี้เนี่ยไปชุบกันเว้ย ไม่บ่เมียเลยอจุไปเลยสิอลาหุก็บ่ล่ะไล่ป่าเหรอล่ะไม่ไล่ป่าผู้สุดได้ดิแกเว้ยดิกันสินสิอเฉยတော့ไม่ไล่ผู้บ่เนี่ยตัตติเลยတော့อจุไปมาบ่เนี่ยเด้อดิกันก็ดิมาปิเสณญามาไม่ชุบผู้ล่ะเชี้ยมล่ะเอ้อเด้อโหเด้ตูละอนัตตะเว้ยสุดละตะโบจักกันแล้วบ่ไปเลยอนัตตะเว้ยสุดแล้วคนไหนยังก็ดิรู้อยู่เลยล่ะ อนัตตกตานิอัตตมุตติภิปิวะกุณโณกัมมานิกันโลติกมัฏฐานังกันตานิเมโสไขณโตติอัตตะสิกุณีอัตตะสิกุณีภิอัตตะสิกุณีภิอัตตะสิกุณีหุยภูตันติยอกกุณตุกัมมังงอกสาภูสุขภาโรมาเลยจันนะริอนัตตะนี่ผิดกุณตะบะจักเอ้อตัวกันโลอนัตตะตะโบตุอยู่เด้ล่ะกันโกอัตตะตะโบมี เออนี่มาเลยกะธรรมนี่กะกันก็เพิ่นนอกกะไล่ไปนี่တော့ခင်ဗျားတို့လည်းဘယ်သဘောရောက်တခါကျဘယ်သဘောရောက်အတ္တသဘောရောက်ကဲသေးကြဗလားအတ္တဆိုတာခိုင်နေရဲ့ပေါ့ဗျာဒီလိုယူမထားဘူးလားအဲပါသဗ္ဗေဓမ္မအနတ္တနဲ့တော့တခါကျွဲဘယ်နဲ့နေလဲဆောင်းရင်ကပြတ်မတော်ဘူးလားသဘောပါလားအဲ့တော့ พระนิกายังผ่องปุ๋งเนี่ยเค้าเนี่ยรู้อยู่ท้าปุ๋งเนี่ยตั้งนี่เอ้อล่ะเจ้ากรรมวาดีตัตตระทิฏฐิยิ่งนี่ล่ะบาเลยกรรมวาดีกรรมวาดีตัตตระทิฏฐิဖြစ်ပြီးခါကနေတော့ဒကာဓမ္မတို့လူပြင်းနဲ့ပြင်းမှာလေကံကံရိုးယုံကြည်တာလူပြင်းနဲ့ပြင်းမှာပြီးအကျိုးပေးပါလေသဘောကျဒီကံကြီး ยุบไปได้ก็เค้าเนี่ยเรียกว่าตบอดจักรนี่เลยရှင်เพิ่นเนี่ยนิพพานတော့เป็นน่ะครับ
ကမ္မဝရရှိနေတာဟုတ်ဗျာဒါကြောင့်ကမ္မတက္ကဒညာဆိုတာဥစ္စာအညာဇာညာသစ္စာအနုလောမိကညာမအထက်ညာလို့မှတ်လိုက်ဆောင်ဘယ်ညာကအထက်ညာမှာသစ္စာအနုလောမိကညာကမ္မတက္ကဒညာသစ္စာအနုလောမိကညာတပည့်ကြရင်နော်ဂိုင်းတွေဥစ္စာကလည်းဥပ္ပိပါဏတာလာတာကိုရှင်းပြရပါတယ် ကမ္မတက္ကဒညာဆိုတာပါရဏဘဝလည်းရှိတယ်။သဘောကြလား။ကမ္မတက္ကဒညာဆိုတာပါရဏဘဝလည်းရှိတာပဲ။သာနာဘဝေလံဘဝကုဏ္ဏကြီးတို့သမီးရေချောင်းကြီးဆိုတာပေါ့။ရွှေကထဲမှာငွေကထဲမှာရွှေထဲရွှေကထဲမှာငွေထဲအမျိုးမျိုးဘုံဘုံထည့်ပြီးရှင်နေတာ။ရှစ်သောင်းလေးတောင်ကြီးချတယ်။ကမ္မတက္ကဒညာလည်းလုပ်နေတာဆိုတော့တို့ဘုရားလုံးပါပဲ။သဘောကြ။အဲ့ဒီကမ္မတက္ကဒညာနဲ့ နိဗ္ဗာန်မရောက်နိုင်ဘူး။သစ္စာအနုလောမိကညာရောက်တက်ပါ။သဘောကျ။ဘယ်ညာရောက်တက်ရလဲ။သစ္စာအနုလောမိကညာဆိုတာကတော့ခင်ဗျားတို့ဘယ်တရားလာလာနိဗ္ဗာန်ပြည့်ညံ့မှာတပါးကို။အင်းဖြစ်ပြီးပြည့်တဲ့ဒုက္ခသစ္စာဖြစ်အောင်ရှုနိုင်မှသစ္စာလူနောမိကညာဖြစ်တယ်။ဖြစ်ပြည့်ရှုနိုင်မှဘာညာဖြစ်တယ်။အဲကောင်းတာလူကောင်းယူပေးတယ်လို့သိတဲ့ညာကတော့ကာမတက္ကဒညာ။ ကောင်းတာလို့ကောင်းယူပေးတယ်လို့သိတာကကောင်းယူပေးတယ်လို့သိတာကကမ္မတက္ကဒညာတဲ့အဲ့ဒါသာသနာပါလို့ခေါ်တယ်။သာသနာရွေးမှာဆိုလို့ရှိရင်ဘယ်ညာရဖို့ရည်ရှိတယ်။သစ္စာအနုလောမိကညာရဖို့ရည်ရှိတယ်ဆိုတော့ခမည်းတော်ကိုဆရာဘုန်းကြီးကသင်ထားတာရှိတာပဲ။ယုတ်ကြည်ဉာဏ်ဖြစ်ဖြစ်စိတ်ဖြစ်ဖြစ်ဝေဒနာဖြစ်ဖြစ်ဖြစ်ပြမြင်သစ္စာနဲ့လျော်ပြီ။ သစ္စာကသစ္စာအနုလောမိကကလျှော်တယ်သစ္စာနဲ့လျှော်တဲ့ဉာဏ်ရမှနောက်သစ္စာဉာဏ်တက်နိုင်တော့ဘောနမောရေတက်နိုင်မှမလားဒါဖြင့်ဒကာရမတို့ခမည်းတော်ဟုဖြစ်တဲ့ရှုနေတဲ့ဉာဏ်ဘာဉာဏ်ခေါ်ကြလဲသစ္စာအနုလောမိကဉာဏ်ဆိုတော့သစ္စာအနုလောမိကဉာဏ်လို့ဆိုတော့ဒကာရမတို့ခမည်းတော်နိဗ္ဗာန်ရောက်မယ်ဉာဏ်အစေ သဘောပါလားဘာညာမိုင်းလားသစ္စာအနုလောမိကညာမိနိဗ္ဗာန်ရောက်မယ်ညာစစ်နော်သာသနာ့ဘဝမှာပေါ်တယ်နော်သာသနာ့ဘဝမှာကမ္မတက္ကဒညာငါတော့ရှိတယ်ဆိုတာသဘောကျကမ္မတက္ကဒညာကဘာတုံးလို့ဝေးတဲ့အခါကမ္မတက္ကဒညာခင်ဗျားတို့လည်းအကုန်ရှိကြတာပဲရှိရင်ရှင်ရတယ်ငါလုံးငါရဆိုတဲ့အတ္တတရှိပြုတ်မပြုတ်မပြုတ်ဘူးရမ်းချေလို့မရ ငါလို့ရင်ငါရတယ်လို့မယူဘူးလားမပြုတ်ရင်ဘာလို့ရှိလဲရှင်းမလားတတ္တဖြေလို့မရဘူးငါလို့ရင်ငါရတယ်ဆိုတော့အတ္တကြီးပါနေတာမပြုတ်ဘူးလားဘာလို့ရှိရတယ်သဘောပါလားအဲ့ဒါကမ္မတက္ကဒညာကဒကာအောင်တို့ဒကာသစ်တို့အတ္တတရှိပြုတ်ပါလေမပြုတ်ဘူးငါလို့ရင်ငါရတယ်နင်လို့ရင်နင်ရမှာပဲ သဘောကျအတ္တရိဟိပါမဘာအဲကမ္မတက္ကဉာဏ်ကနိဗ္ဗာန်ကံွယ်တာကဒီအတ္တရိဟိကကံွယ်တာသဘောပါကမ္မတက္ကဉာဏ်ကနိဗ္ဗာန်ကိုဘာနဲ့ကံွယ်လဲအတ္တရိဟိနဲ့ကံဒိဋ္ဌိရှိတဲ့ပုဂ္ဂိုလ်ဒီကိဉ္စီသင်္ကာရမိစ္ဆာတောပတ္တတောအနုလောမိကာယခန္တီယာသမိတ်တိနေတန်းထာနာဝေးတိအတ္တရိဟိရှိနေလို့ရှင်ဖြင့်သစ္စာနဲ့လျော်တဲ့ဉာဏ်ဘယ်တော့မှမရဘူးကွာသဘောကျ သစ္စာတိတဲ့မင်းညာဘယ်တော့မှမရဘူးကွာလို့မဟုတ်ဘူးလားအဲ့ဒါကြီးဟောတယ်မှာဒီကမ္မတက္ကဉာဏ်ကအတ္တရိရှိမပြုတ်မှန်းကိုသိကြပါလားသိကြပါဘူးတကယ်ကြောပါရတယ်ကမ္မတက္ကဉာဏ်ကဘာပဲလဲမပြုတ်ဘူးတဲ့ဒါပေမဲ့ဒိဋ္ဌိခံနေတယ်ပေါ့ဗျာအဲသစ္စာအနုလောမိကဉာဏ်ဆိုတာတော့ဖြစ်ပြမြင်တဲ့ဉာဏ်သစ္စာအနုလောမိကဉာဏ် ဩဒိဋ္ဌိရေငါကုံငါငေါ့ဆံမဟုတ်လို့ပြည့်နေတာပဲလို့ဆိုတော့သစ္စာနဲ့မလျော်ဘူးလျော်ပါဘူးအဲ့ဒါကတော့ပြန်နိဗ္ဗာန်သေချာရောက်မယ်အတ္တရိဟိပါရေသစ္စာဥစေတာပါရေမပါတော့ခမည်းတော်ဖြစ်ပြည့်ပြီးတဲ့ဉာဏ်ကတော့ဖြင့်သစ္စာနဲ့လျော်တော့ကြောင်းသစ္စာထဲမှာလည်းနိဗ္ဗာန်ပါနေတယ်ဆိုတော့သေချာပြီလားမသေချာဘူးလားအဲ့ဒါကြောင့်သူကတော့နိဗ္ဗာန်ရမယ်ညာ ကမ္မတက္ကဉာဏ်ကတုပ္ပတိသွားဖို့လောက်သိချင်တယ်။ရှင်းမလား။ကမ္မတက္ကဉာဏ်ကဘယ်သွားဖို့သိချင်လဲ။ဘယ်နဲ့ကြောင့်နိဗ္ဗာန်ကြောင်းမသွားပါလေလို့ဆိုတော့ခင်ဗျားတို့ကအခြေထွက်ရင်။အတ္တရိဟိကအတ္တရိ
ไอ้ญาติกว่าล่ะมาแล้วเนี่ยงายะเลยสุดแล้วอัตตฤทธิ์ปุบไปแล้วดิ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 ก็ตอดตะปริมัตตังกังวะติเดี๋ยวเปลี่ยนไปอย่างไหนมาเตชะล่ะแล้วเนี่ยเบญญานชุดุอีจีเค้ายาจะชุดได้อ่ะมั้ยสรังโบทิงเบลุบ่ล่ะเตชะอนุโลมิกะญาณชุดได้มั้ยชิดจะชุดได้อ่ะมั้ยเดี๋ยวล่ะเว้ย ရဲ့ဘာကြည့်ကြမယ်ပြောပါရှင်းမလားအဲ့တော့ကမ္မတရညာရုပ်တော့လုတ်ပေါ်ဗျာဝိုးကိုတောင်းကြမလုတ်ပါနဲ့ဝိုးကြရူရင်မှန်ပြီးလုတ်ပါလို့သတိပြိပါတယ်ရှင်းမလားတို့တော်မြဲရံတိခါရမှာကဖြင့်သစ္စာအနုရောမိကံညာလုတ်ရမယ်ကဲသစ္စာနဲ့လျော်ရဲမှလျော်ရဲခင်ဗျားတို့အလုတ်တရားပြပါတော့မယ်သဘောကျအခုနောက်ပြမှာက ทิสสาเนี่ยเลยเอาได้อลุเตียะปะมั้ยบาปะมาบะไกลตาเนี่ยซ้อๆซีๆเค้าเนี่ยรู้สินษาทันไลขันธ์กูแท้มาเนาะตังคิเตนะปิสุปาระณะขันธาภิทุกขทิสสาเค้าเนี่ยรู้เตียะในขันธาภิบาทิสสาเลยทุกขทิสสาเหรอมาถ้าบะ ခင်ဗျားတို့ဒီအနေနဲ့ခန္ဓာကြီးဘာသစ္စာရှင်းမလို့ဗျာနာနဲ့ခန္ဓာကြီးဘာသစ္စာဒုက္ခတယ်တို့တော့ခင်ဗျားငါးပါးတဲ့ကတဘာဝဒုက္ခသစ္စာဖြင့်ဉာဏ်ရည်သူဘောဗျာဟုတ်ကူလားတဘာဝဒုက္ခသစ္စာဖြင့်ဉာဏ်ရည်သူတွေရဒကာရမတို့အခုလိုလဲဖြီးပြီးတရားနာကြရ ဒီမှာလည်းဒုက္ခတရားနာကြရရောကျင့်တာကြိုက်တာခဲတာတွေမလာဘူးအဲအောက်ကကျမ်းကလည်းအမားနဲ့အဘောကအဖိကလည်းကြီးပါပြီခင်ဗျဒီရတဲ့ဒုက္ခဝေဒနာတွေကကာယစပ္ပိစဖုတ္တပိစဥဒ္ဓိကာယဝိညာဏံဆိုတဲ့ဒုက္ခတော့ကာဝိညာဉ်တွေကအနှံ့ပေါ်နေတာမဟုတ်ကြဘူးအဲဒီဥစ္စာကကြားမှောက်မှာပေါ်တာလားခင်ဗျားတွေယုတ်ကလပေါ်မှာပေါ်တာ ยุคละปုံมาปေါ်ละเรสุรามเทศะอูละตะเวรณะขันธ์นี่ก็หุบไปละดุขะเวรณะขันธ์นี่บ่เนี่ยเอ็งดุขะเวรณะขันธ์นี่อ่ะตะกาธรรมะนี่ปေါ်ละพี่กาละจ้าสุตะกาธรรมะนี่ก็เอ็งนั่นน่ะเลยสุปเปลี่ยนไล่เปลี่ยนไล่ก็ดุขะเวรณะละเวรณะขันธ์นี่ชุบคนเนี่ยอนาป้องนี่แหละตะกาติติยะเตยตัวอนาป้องนี่แหละตะกาติติยะ ခုနကဝေဒနာခန္ဓာတခါတက်ကိုဒုက္ခဝေဒနာခန္ဓာတခါတက်အခုရှင်နေရာဘယ်လိုပါလဲဆိုတော့ဦးအနာပြောင်းနေတဲ့တခါတက်မဆုံးနိုင်ဘူးလားအနာပြောင်းနေတဲ့အနာပြောင်းနေတာကတကယ်ကိုမရှိတာလားလို့ဆိုတော့မဟုတ်ဘူးဒုက္ခဝေဒနာနဲ့နေတဲ့တခါတက်ဒုက္ခဝေဒနာနဲ့နေတဲ့တခါကျွေးဒုက္ခဝေဒနာနဲ့နေတဲ့ဥပါဟုမဆုံးနိုင်ဘူးအနာရောမပြောင်းဘူးပေါ့ဗျာ เวทนาเปลี่ยนเบ็ดน่ะเสียจักเวทนาเปลี่ยนเบ็ดน่ะเสียจักเวทนาเปลี่ยนเวทนาเปลี่ยนน่ะเว้ยเอ็งดาเนี่ยอย่างเตี่ยวทุกข์อยากตั้วไปเสียแล้วพุ่นนี่อ่ะเปลี่ยวหมดหลุดได้ดุขเวทนาตะกาติเตี่ยไม่ชาไปเลยอ่ะอ๋อดาเนี่ยทุกข์ทิศาหมดทุกข์อยากตั้วล่ะเบ็ดน่ะเสียจักทุกข์ทิศาหมดทุกข์อยากตั้วล่ะบ่เตี่ยวเป็นเลยบ่ มันเลยได้ป่ะอสอเปี่ยวไม่ตั้วได้ป่ะเอ้อล่ะเนี่ยดิโลญญ์ไล่แต่ครั้งเจอแล้วอ๋อทุกข์ทิศาเนี่ยคลยอได้ญาณวนเนี่ยพอล่ะขันธ์ก็ทุกข์ทิศาเปียแล้วอ๋อทุกข์ทิศาว่าล่ะทุกข์หยอกตั้วหมดติแหละคลยอได้ญาณนี่ก็วนเนี่ยหยอกล่ะดาภิญทิศาอนุโลมิกะญาณสรุปโหขันธ์ก็ทิศาดีก็คลยอได้ญาณ ขันธ์ก็วนเนี่ยพอได้ญาณก็ผู้ผิดตาเนี่ยก็หล่อย้อนในญาณถ้าอย่างผู้ขันธ์ก็ทุกข์ทิศาเนี่ยวนเนี่ยก็ติดากันแล้วเอ๊ะทุกข์ทิศาโหลก็ติดะหล่อย้อนในญาณยะถ้าอย่างทิศาอนุโลมิกญาณตบออกป่าวล่ะทิศาอนุโลมิกญาณสรุปเค้าเนี่ยก็ชุบนี่มาซูลูกเค้าเนี่ยก็ขันธ์นี้ผิดแปลกบาทิศาวนเนี่ยก็ติดเดียวติดตัวก็บาทิศา เออไอ้ระนี้ตะกาติกะจีนะตะกาจูกะจีนะตะกาอ้อมะจิไล่ไปซูมาเพ่เอ้ผู้ก็ได้ทิศาเปียตะกาได้ทิศาติได้ญาณก็วนเนี่ยไม่พอ
ดาวินสการะมาตุปิยะละกะทุกข์ทิสสาตบะจาปิยะกะละทุกข์ทิสสาติเดญญ์อ๋อทิสสาปิยะทิสสาปิเดญญ์บ่ละทิสสากะปิยะทิสสาติเดญญ์บ่ละทิสสากะปิยะเอ้อทิสสาเนี่ยไปโหเรญญ์ดีญญ์กะตานะละมาหะตานะบะมาไม่หะ ตานาบะก็มาได้ญาณนั้นทุกข์ขึ้นแต่แกจะเยี้ยนี่ก็มีก็มาได้ญาณคนนึงก็เลยเปล่าแกตัวก็ได้นี่ไม่ป่าวอะกูก็ก็ได้นี่ป่าดิป่าคนนึงก็ทุกขเวทนาตะกาเสร็จแล้วชาด้วยเสียละอริยะก็เปล่าไม่ได้เอ็งเตี่ยวลงเปล่าตัวละส่วนแล้วบะตะบะจ้ะเอ้อบาทิสสาขึ้นตัว ดุขะทิสสาဖြစ်သွားတော့ဉာဏ်နဲ့သိလိုက်တဲ့အခါကျတော့ဒီဉာဏ်ဒီသစ္စာသိတဲ့ဉာဏ်ဟုတ်ပါရဲ့ဟုတ်ပါဘူးဒါဖြင့်သစ္စာနဲ့လျော်အောင်သိတဲ့ဉာဏ်ဒါဖြင့်ဥပ္ပါဒကဘယ်လိုဆုံးဖြတ်ချက်ဒီဉာဏ်ပါဉာဏ်ခေါ်ပါသစ္စာအမျိုးမိကဉာဏ်ရှင်းကြပါသစ္စာနဲ့လျော်အောင်သိတဲ့ဉာဏ်ခန္ဓာရဲ့သစ္စာပြဉာဏ်ရဲ့ဒီလိုပဲသိတယ် แต่ตุสสะเลยอมติได้ญาณก็ดิโลเสียก็ไม่มาลงนี่ช่วยมามาตาธนาท่านน่ะช่วยมามาเนี่ยหมดเลยสิดีญาณไปแล้วมาไม่อ่ะกรรมได้ญาณก็อฉิ่งนี้ญาณเลยอ้อมแกละชั้นมาตะบะจักล่ะกรรมได้ญาณก็ลาไปแล้วเกเรจอกเกเรทุกตัวเนี่ยครุไต่มาซื้อแล้วเนี่ยเบ้แผ่ไปแค่เอ็งกูแล้วต้องทวายอ่ะตูโหแล้วต้องทวายไปกูแล้วไปกูซื้อแล้วอัตตะนี่ได้ไปตูซื้อแล้ว อัตตะฤทธิ์ก็เออฤทธิ์ก็เพียงเดชิจุบไปไม่ปยุบหรอกงานน่ะกุตุยะอ๋องั้นจันทร์น่ะปกปู่ฤทธิ์ชั้นน่ะสุปกปู่ป่าน่ะตะบอดจักเออเราจะมีการมาเออตานาบะละยะไหนไงสุไลชิมล่ะดาเพียงการมาฤทธิ์เพียงกะตานาฤทธิ์ญาณเลยดาเพียงเค้าเนี่ยรู้เห็นน่ะเลยนี่คนเนี่ยอะไรจะเอาดีคนเนี่ยทุกข์เวทนาตะกาติยะก็เปลี่ยนสีตัว အခုဒီနေရာချမ်းသာတယ်ဆိုပြီးပြန်ပြီးဒီကလာထိုင်လိုက်တော့ပြင်စမ်းတာဒုက္ခဝေဒနာတခါတက်တယ်။နောက်ကြတော့ငယ်ငယ်လေးကြာတော့ပြန်တော့ဒုက္ခဝေဒနာတခုမပေါ်ဘူး။အဲဒါခေါင်းကပေါ်တယ်ဒုက္ခဝေဒနာတခါတက်ရှိမရှိ။ရှိပါဘူး။ဒါပြန်ဒကာရမတို့ခေါင်းကပထမတန်းကတော့ဒုက္ခပေါ်တယ်လို့နဲ့ကြွလိုက်တော့က အဲ့ဒီဒုက္ခဝေဒနာတခါတည်းတည်းအောင်အခုဒုက္ခပြန်ပေါ်တော့ရှိသေးတယ်။အင်းသူတို့ပဲရောက်သွားတော့လို့မဲတဲ့အခါဖြစ်ပြီးပြတ်သွားလေရဲ့။ဒုက္ခဝေဒနာတခါတည်းတည်းအောင်ပါလား။ရှားတွေ့သေးရဲ့။ရှားတွေ့လို့ရှင်မင်းဒုက္ခရှားမတွေ့တဲ့ဒုက္ခပဲ။ဘယ်နဲ့ဆိုကြ။ရှားမတွေ့အောင်ဒုက္ခရောက်သွားတယ်ဆိုရင်လွယ်ပါ။ဒါပေမဲ့ရှားမတွေ့အောင်ဒုက္ခရောက်သွားတော့အော်ဖွင့်နေက แลทุกข์ทุกข์ทุกข์ไงเชื่อแล้วเจอเชื่อแล้วทุกข์ทุกข์อกุช้ําตาเราเปลี่ยวกันแล้วทุกข์นะนอกกาเชื่อแล้วพอแล้วนะครับเนี่ยตะเนี่ยรู้มาเอ้ทุกข์แล้วผิดๆทุกข์แล้วผิดๆอุปถาผิดๆเสร็จแล้วขึ้นชามฤดาที่ทางไหนก็ได้แน่ตะบอดจักทางไหนก็ได้มาเลยแน่ชามฤดาที่แน่ปิติกาลานี่တော့ ဒဂရမရေဘာသစ္စာတွေပါလိမ့်မယ်စဉ်းစားကြည့်လိုက်တော့ဒုက္ခလားသင်္ချာမတွေ့တာလားစဉ်းစားလိုက်ပြန်တော့ရှောင်တွေ့တဲ့ဒုက္ခပါသုခလားချမ်းသာတဲ့ဒုက္ခလားရှောင်တွေ့အောင်ပြောက်သွားတာလားရှောင်တွေ့တဲ့ဒုက္ခပဲဟုတ်လားဥပ္ပကလားရှောင်တွေ့အောင်ပြောက်သွားတာလားရှောင်တွေ့အောင်ပြောက်တယ်သူ့ပဲတဲ့သွားမယ်ဒါနဲ့ ยังเกิดชื่อเวริจะธรรมตัปปันตังทุกขตมิงทีมิ้นโนเวรณาทั้งนี้ว่าทุกขทิศาอยู่เด้สรุปเวริยะเวรณาทั้งนี้ก็ต้องบาบาเด้ทุกขทิศามาตัวบาบาเด้ทุกขจิไล่กันแล้วตะกาติเปี่ยวเป็ดตาด้วยทุกขจิไล่กันทุกขจิไล่กันเอ็งเปี่ยวเป็ดตาอยู่ด้วยนี่แล้วตะกาองค์โหลเอกาจวยโหลเอ็ง ชิเซียนเปี่ยวเซียนมาตะบาบาสิดิครับแล้วตุบาทิสสาเลยเอ็งตีได้กูล่ะตีได้ตีได้ได้ญาณเลยกูล่ะปัดละกะขันธ์ละกะปัด
ปิดาก็อเปญเนี่ยอติไม่เลยอเปญก็แล้วเลิกซะอเปญอติก็แล้วไปเลยอติเลิกซะแล้วอติเลยสรอ๋อเลยโหบาพี่ดิอเปญเนี่ยอติเนี่ยเลยอเลยสิเลยโหได้สัวตะบอดจ้ะอเปญเนี่ยอติเลยอเองเลยโหได้ครับอย่างเงี้ยเราน้ําไม่ยังจําได้ล่ะติสสาอนุโลมิกะญาณตะบอดจ้ะบาเลย ทุกข์อนุโลมิกญาณทิสสาเนี่ยเลยอเรญาณตะบอดจ้ะดาเนี่ยทิสสาเนี่ยเลยอเรญาณอะไรกันมาเลยอ่ะเบยฉิ่งมั้ยสิ้นซาสิ้นซาตุบ่อยะทุกข์ก็สิทุกข์ก็เลยเอ็งผิดๆจับแกเอ็งผิดๆจับแกทุกข์ก็จะไม่ตื่นล่ะเว้ยเอ็งทุกข์ก็สิทุกข์เนี่ยทุกข์เวทนาได้ที่ไหนแล้วทุกข์เวทนาแล้วทุกข์อย่างไปรู้จับแกจะไม่ตื่นจับแกจะทุกข์ก็ไม่ตื่น ဥပ္ပခာရေကြည့်လိုက်ကြတယ်ဘာတွေ့လဲ။ယောက်ျားတဲ့ဒုက္ခနဲ့ဉာဏ်နဲ့မတွေ့ဘူးလား။ယောက်ျားတဲ့ဒုက္ခသစ္စာ။ဘာကြ။အဲပြီးတာတွေကလည်းစင်ပြီးဉာဏ်ခေါင်းကပြောက်တဲ့တာကိုသိတာဟာအလျော်အားဖြင့်ကိုသိတယ်။ဘောင်းဉာဏ်ပြန်သိတာမဟုတ်ဘူး။ဘောကြ။ဘယ်လိုသိပါလဲ။အလျော်ဒီရောင်းဉာဏ်ဉာဏ်ဒီကရှိသေးတယ်။အခုကဘယ်လိုသိရပါလဲ။အလျော်ဒီဆိုတဲ့ဖြင့် ဘာနဲ့လျော်ရအောင်ဆိုလို့ခန္ဓာကပြတဲ့သစ္စာနဲ့ဉာဏ်ကပြတဲ့နဲ့လျော်ရင်ခန္ဓာကပြတယ်ကလည်းဒုက္ခသစ္စာဉာဏ်ကပြတာကလည်းဒုက္ခလိုပဲသိဒါဖြင့်သစ္စာအနုလောမိကညာဒီညာနဲ့ကြိုးစားနေကြမယ်ဆိုရင်ဖြင့်စတဲ့ကသစ္စာတွေ့တော့သစ္စာဘယ်နှပါးရှိတဲ့တုံးလို့မွေးဖို့မလိုဘူးလားအာသစ္စာတရားဓမ္မတွေဒုက္ခသစ္စာရှိတယ် အကယ်ဒုက္ခသစ္စာမရှိရင်ဒီဉာဏ်ဘာသစ္စာပေါ်ဝ။ဒီရောကသစ္စာပေါ်ဝ။သဘောကျ။ဒုက္ခသစ္စာကိုကြည့်ခိုင်းတာဒုက္ခသစ္စာမရှိရင်ဒီဉာဏ်ဘာပေါ်မရှိ။ဒါဖြင့်တရားဓမ္မတို့ဒီဒုက္ခသစ္စာကြီးကိုသာလျော်အောင်ကြည့်နေလို့ရှိရင်ဒီဒုက္ခသစ္စာကြီးကိုခမည်းတော်ကလျော်အောင်ကြည့်ကြည့်ပြီးတော့အဲဒီဒုက္ခသစ္စာကြီးကိုမုန်းပါလေ။ဒီဒုက္ခသစ္စာကြီးနဲ့လွတ်ချင်ပါလေ။ ဒီညာနဲ့ကုန်တက်လာပါလားဒီဒုက္ခသစ္စာကြီးနဲ့နေနေခြင်းပါဘူးမလာဘူးလားအဲ့ဒီလိုလာတဲ့ခါကျတော့တခါလေခေါင်းကဟွေရောဒုက္ခသစ္စာဆိုတဲ့ခန္ဓာကြီးဟာပျောက်ပြတ်သွားတယ်ဒါကဘာဖြစ်သွားပျောက်ပြတ်သွားတော့ဟိုတရားဓမ္မဒုက္ခသစ္စာချုပ်သွားဒုက္ခသစ္စာချုပ်သွားတော့ခေါင်းကကြည့်နေတဲ့ညာလေးကသူလည်းဖြစ်ဖြစ်ဖြစ်နေကြည့်နေတဲ့ညာအရင်တော့ဒုက္ခသိရှိတဲ့ညာ အခုတော့ဒုက္ခချုပ်တာကိုမြင်တဲ့ညာဖြစ်သွားတယ်ဒုက္ခချုပ်တာဒီနေပါအဲနေပါချုပ်ပြီလို့သူကသိကြတော့အနေနေပါနဲ့ဆေရော်တဲ့ညာပေါ်လာဘယ်နှဝါကဒုက္ခနဲ့ဆေရော်တဲ့ညာနောက်ဒုက္ခချုပ်သွားတော့ကိုနေပါနဲ့ဆေရော်တဲ့ညာပေါ်လာသိသိချာချာမပါရင်လုံးဝအင်္ဂါကြီးကြီးနေတယ်ဒီနောင်သိရေးကြီးတယ်ဆိုတာဒကာဓမ္မကနာကြီးကြီးသိနေနော် ဒီနောင်သိရေးကြီးတဲ့ဓမ္မတို့လုံးလုံးတက်လူပါပရမဖြစ်ပြတဲ့ညာနဲ့လျော်ရောနေဒါကဒုက္ခသစ္စာနဲ့လျော်ရောညာဖြစ်ပြနေဖြစ်ပြသေးတဲ့ညာနဲ့ကြိုက်ကြိုက်နေရင်သစ္စာအနုလောမိကဒုက္ခသစ္စာအနုလောမိကညာရှင်းမလားဗာညာနဲ့ဗျာဒုက္ခသစ္စာနဲ့လျော်ရောညာဗျာဒကာဓမ္မတို့ပဲလို့ဆို နောက်တော့ဒီဒုက္ခတစ္စာကြီးကြီးပါများလားမုံမုံရကနေမလို့ခြင်းမလို့ခြင်းအနေကင်းကျင်တဲ့သဘောတွေပေါ်ပြီလားပေါ်လာတဲ့ခါကျတော့ကင်းကျင်တဲ့သဘောတွေပေါ်လာတဲ့ခါကျတော့တဏှာချုပ်လို့ကင်းကျင်တာကိုဗျအဲ့တော့ကင်းကျင်တဲ့အချိန်ကျတော့ဖြတ်ဆိုခေါင်းကရှင်ပိုင်းကဒုက္ခတစ္စာတွေအခုပြောက်ခေါ်ဒုက္ခတစ္စာတွေကိုမပြောက်သွားတော့အင်းဒုက္ခမရှိတာတွေ့ရတော့မှာပေါ့ဗျာ တော်ကြဒုက္ခမရှိတာတွေ့ရတော့ဒုက္ခမရှိတာတွေ့တဲ့ညာလဲဒုက္ခမရှိတာကနိရောဓနိရောဓတွေ့တဲ့ညာကလဲအနိရောဓပဲတွေ့တယ်နိရောဓလိုပဲသိတာပဲမသိဘူးလားဒါဖြင့်အဲ့ဒီညာကလဲသစ္စာအနုလောမိကညာပဲနိရောဓနဲ့သေရောတဲ့ညာပဲညာဆိုကြပါနိရောဓနဲ့သေရောတဲ့ညာဆိုတော့နိဗ္ဗာန်နဲ့သေရောတဲ့ညာဝါနိဗ္ဗာန်မြင်တဲ့ညာ တဘောပါလားဘာညာခေါ်ကြမလဲ
ไม่บังเลยเอาได้เนี่ยหวานนี่บังอยู่ได้แม่ญาณบ่เลยล่ะเอ้อนี่ก็เค้าเนี่ยรู้ว่าตื่นได้ล่ะทีนี้ไม่ญาณบ่ตะการะมะเลยขณะกระมะผิดตาผิดตาทุกข์เทศนาติติติเนี่ยเปลี่ยนเดียวมั้ยทุกขเวทนามันดีรู้ผิดตาน่ะผิดตากูผิดตาน่ะผิดตาแล้วก็ตีนี่มั้ยทีญาณบังญาณพอตะการะมะเลยเอ้อทุกข์ก็อยู่ได้ผิดตาน่ะผิดตาไปด้วยดิ ဒီညာဘာညာကိုအဲဥပ္ပဒါကြီးလည်းကြံလည်းဖြစ်တယ်နဲ့ဖြစ်တယ်နဲ့ဖြစ်တယ်ပဲတွေ့တယ်ဒါနဲ့ဒုက္ခသစ္စာနဲ့လျော်တဲ့ညာကြီးရမရဘူးလားရတာဆက်ရှုနော်ဒါကြဲဒါကြဲတို့တရားအောင်လို့ဆက်ရှုမရှိပါဘူးဆက်ရှုလိုက်ရင်ဒါကြဲသစ္စာနဲ့လျော်တဲ့ညာကြီးညာမဲ့ရတော့ဩမိမိရခရတဲ့သစ္စာကဖြစ်တယ်ဒုက္ခအတုံးကြတာဟုတ်လား ဒုက္ခဆင်းရဲတာခါကအတုံးကြတာသစ္စာကအမှန်လားဆက်ဆုပ်စရာအတုံးကြတာအမှန်ပဲတဘောကြဒုက္ခသစ္စာဟုဒုက္ခဆက်ဆုပ်စရာခါကအတုံးကြတာသစ္စာကအမှန်ပဲဒုက္ခဆက်ဆုပ်စရာခါကအတုံးကြတာသစ္စာကအမှန်ပဲဒုက္ခဆက်ဆုပ်စရာခါကအတုံးကြတာသစ္စာကအမှန်ပဲဒုက္ခဆက်ဆုပ်စရာအတုံးကြတာအမှန်တဘောကြ ဘယ်လိုဆိုကြပါဒါကခန္ဓာကိုယ်ရင်ဖြစ်တဲ့ကိုမြင်ရရင်ဖြစ်တဲ့ဘယ်လိုဆိုကြပါမလဲဆက်ဆုပ်စရာအတုံးကြတာမှဖြစ်တဲ့ဘယ်လိုဆိုကြပါအဲဒါဆက်ဆုပ်စရာအတုံးကြတာမှဆိုတာဒုက္ခသစ္စာပဲတဘောကြလားဒါလည်းဖြစ်တဲ့ဒီဒုက္ခသစ္စာသိတဲ့ဉာဏ်ဒီမရောနိုင်ဘူးဒါပြန်သစ္စာမျိုးမကညာ ဒီညာနဲ့ဒီတခါကျတော့ဆက်ပြီးကျူးစားပါကျူးစားတော့ဒီဒုက္ခသစ္စာတွေတခါတက်တော့မုန်းယွန်းလာမှာပေါ့မလားပဲဘူးမုန်းယွန်းပါများတာတော့သူ့ပေါ်မှာလိုချင်တဲ့စိတ်တလာဘူးမလားမဲ့မလိုချင်တော့ငင်းတဲ့လူငယ်ချင်းတော့ဆိုတဲ့ဉာဏ်တရားတက်တက်လာပြီလားတက်လာတဲ့ခါကျတော့တဏှာမလိုချင်ဘူးဆိုတဲ့သဘောလေးနဲ့ပေါ်လာပါရဲ့ဖွင့်ကဆက်စုပ်ပြအတုံးကြတယ်ကုန်ချုပ် ချုပ်သွားတော့ယောဂီဘုရားပဲဖြစ်လာတယ်ရှုနေတဲ့ယောဂီဘုရားပဲဖြစ်လာတယ်ဆိုတော့ဟဲကုမာပဲချမ်းသာပြီတော့တယ်မလားဘူးမှန်ပါဘူးဆက်စုပ်ကြအောင်ကြတယ်မြင်ရသေးလားမမြင်ရဘူးဆက်စုပ်ကြအောင်ကြတယ်မရှိတော့ဘူးအင်းကုမာပဲအရင်ကတည်းကပြည့်စုံလိုက်ကတည်းကရှုပ်နေတယ်သူတို့ပြည့်စုံလိုက်တဲ့ရှင်းတော့စိတ်ချင်းကြီးလို့မလားဘူးလားဒီမှာဒုက္ခချုပ်သွားတာကြီးလား ဒုက္ခချုပ်တာဝင်နေကြီးလာတော့ဒုက္ခချုပ်တာနဲ့ကြီးတာဒါရင်ဒုက္ခချုပ်တာနိဗ္ဗာန်ကြီးလာတာကမင်းညာဒုက္ခချုပ်တာနိဗ္ဗာန်ကြီးလာတာဒါဖြင့်ဒီမင်းညာနိဗ္ဗာန်နဲ့မလျော်ဘူးလားမလျော်ပါဘူးနိဗ္ဗာန်ရဲ့ပါဒုက္ခချုပ်တာအဲဆိုကြမှာဒုက္ခချုပ်တာမြင်ရတာပဲမြင်ရတော့မြင်မောမလားဘူးလားမြင်ရတော့ဘူးဒုက္ခချုပ်တာနဲ့မြင်ရတာနဲ့မလျော်ဘူး ဒုက္ခချုပ်တာနဲ့မြင်ရတာနဲ့မလျော်ဘူး။ငါဒုက္ခချုပ်တာကနိဗ္ဗာန်လျော်ရတာမှညာ။ဒုက္ခချုပ်တာကလျော်ရတာ။အဲဒီမှာပထမဒုက္ခနဲ့လျော်တဲ့ညာ။နောက်ကဒုက္ခချုပ်တာနဲ့လျော်တဲ့ညာ။ဒီညာတစ်ခုတက်သွားရမယ်။ပထမမှာလည်းလျော်အောင်။ဒုက္ခနဲ့လျော်ပြီးတဲ့ညာပေါ်ရမယ်။နောက်ဒုတိယချုပ်ရှိပါများလာရင်ပါပေါ်ရမယ်။ ဒုက္ခချုပ်တာနဲ့လျော်ရတဲ့ညာပေါ်ရ။ဒါဖြင့်ဒုက္ခနဲ့လျော်ရတဲ့ညာကသစ္စာညာ။သဘောကျ။နိရောဓနဲ့လျော်ရတဲ့ညာကဒုက္ခချုပ်တာနဲ့လျော်ရတဲ့ညာကမင်းညာ။သဘောကျ။ဒါဖြင့်မင်းညာနဲ့ဒကာဓမ္မတို့ဖွင့်ကဒုက္ခနဲ့လျော်ရတဲ့ညာကဝိပဿနာညာ။ဒုက္ခချုပ်တာနဲ့လျော်ရတဲ့ညာကမင်းညာ။ ရှင်းမလားဒုက္ခနဲ့လျော်ရတဲ့ညာကဝိပဿနာညာသစ္စာနိရောဓမဂ္ဂညာဆိုမှဝိပဿနာပဲရှင်းပြီနော်အဲနောက်ရရရှိပါများလားဒီဒုက္ခတွေမလို့ကျန်လို့ချုပ်သွားတဲ့ခါကျတော့နိရောဓပေါ်ဘူးလားဒုက္ခနိရောဓပေါ်ဗျာဘယ်နဲ့ဆိုကြဒုက္ခနိရောဓဆိုတော့ဒုက္ခနိရောဓကဒုက္ခချုပ်အင်းဒုက္ခနိရောဓချုပ်ပြီးလို့သိတာကညာမနေဘူးလား ဒါဖြင့်ဒုက္ခနိရောဓနဲ့ညာနဲ့တွဲလိုက်ဒါဖြင့်နိဗ္ဗာန်ပြီးတဲ့ညာဘယ်လိုဆိုကြနိဗ္ဗာန်ပြီးတဲ့ညာဆိုတော့မရှင်းသေးဘူးလား
ถ้าเรื่องการธรรมะติสสะอนุโลมิกญาณญาณมาในกลางนี้เนี่ยญาณมาไม่อยากในกลางนี้เนี่ยญาณมาอยากในรู้สึกว่าตีจักล่ะถ้าเรื่องการธรรมะนี่นี่ไปเลยจักก็เค้าเรียกเวทนาชุบๆเสิทธิ์ชุบๆยกชุบๆใจตาชุบผิดเนี่ยทุกข์ติสสะเว้ยโหลตะปิติเนี่ยเวลามาจักมั้ย ဘာလို့ဒီကဲအင်းစိတ်ဓာတ်တွေနဲ့စိတ်ဓာတ်တွေပါတယ်ဆရာပြတ်ဓာတ်တွေနဲ့အဲဒီညာနဲ့ရောက်လို့နေအင်းစိတ်ဓာတ်တွေပါတယ်အဲဒုက္ခပစ္စာပြီးတဲ့ညာမှာပြတ်ဓာတ်တွေနဲ့အဲဒါကဒုက္ခနဲ့လျော်နေညာမရသေးဘူးလားအဲဒီညာနဲ့သာတုံးနေလို့ရှိရင်နိဗ္ဗာန်နဲ့လျော်တဲ့ညာဆုမတော်နဲ့သူ့ဟာသူလာမယ်သဘောကျဒုက္ခနဲ့လျော်ပြီးတဲ့ညာလာပြီးနိဗ္ဗာန်ကိုလျော်တဲ့ညာလာမယ် ဒုက္ခနဲ့လျော်ရဲ့ညာလာရင်နိဗ္ဗာန်နဲ့လျော်ရဲ့ညာလာမယ်ဒုက္ခနဲ့လျော်ရဲ့ညာလာရင်နိဗ္ဗာန်နဲ့လျော်ရဲ့ညာမလာပါနဲ့ဆိုရရပါမလားသဘောပါကြဒါဖြင့်အားလုံးကြရတယ်မှာလေအိမ်ကြတော့ထိုင်ကြတယ်ထိုင်ကြတော့ခုနေရရင်ဒီနေရာကရင်ခုနေရကောင်းဒီနေရာကောင်းခုနေရကအလတ်စားဖြစ်ခုစိတ်ကလေးပေါ်ဒီစိတ်ကလေးပေါ်ခုနေရကောင်းတယ်ဒီနေရာကိုက်ခဲခဲကျင်တာခဲတာလေးကဖြစ်ပြီးပြ
ขันธ์5ก็เอ๋ทุกข์ญาณขันธ์5ก็เอ๋ดุขญาณขันธ์5ก็ตะคาเรอนุชโยอวยฤทธิ์ก็เปียญาณก็เลยอ่ะอ๋อหนูดันหนูจะจี้กองเนี่ยลุกขึ้นลุกตะบอดญาณน่ะเลยว่าเลยอ่ะเลยว่าโหจู้นี่แหละจู้นี่ล่ะมาอ๋อมาจู้เลยมั้ยจู้ดุลูก็จี้กองน่ะเว้ยเลยว่าเลยล่ะเออ นี่ก็จะอเมริกาล่ะเลยอเรญญ์เพียงลุบป่ะเวลาไม่ไปบ่าเลยธนาก็ผิดๆเปียเลยရှင်บาติสสารญญ์ไงโอทุกข์ติสสารเลยติอ่ะลุบได้ญญ์บาญญ์ขอจักมั้ยเลยอเรญญ์ปาลีโตตรงเนี่ยติสสานิยมิกะญญ์เอริญญ์ญญ์ญญ์ยะตวนเลยရှင်ဖြင့် นอกทิศานิโรธิกัญญาลาอุ้มมะลาเลยล่ะนอกจะตะดิกัญญาเนี่ยชุบตัวไปชุบตัวได้กันนี้เอาล่ะมุล่ะนี้เอาได้ทิศาผิดได้มุล่ะเอริทิศาติได้ญาณเนี่ยทิศาเนี่ยเสยอได้ญาณเบทิศาลงไว้တော့นี้เอาได้เสยอได้ญาณอีนึงอ่ะดุขะเนี่ยเสยอได้ญาณนอกอย่างมาก็อิยะมาก็ดุขะนอกอย่างมาก็ เออสุมดองเนี่ยทุกข์เนี่ยเลยอเรญญ์ญาณมาญาณแม่ใหญ่นิโรธเนี่ยเลยอเรญญ์ขะมะรู้สุมดองเนี่ยยะเตรียมยะๆจองกรรมะเลยสรุปว่าจะရှင်းมั้ยเนาะอลุลุตัดล่ะจิตใดจิตใดบาเนี่ยเลยอเรญญ์อิยะยะมั้ยทุกข์เนี่ยเลยอเรญญ์อิยะยะมั้ยนอกอธิบายมาล่ะเลยရှင်บาเนี่ยเลยอเรญญ์ญาณมั้ยนิโรธเนี่ยเลยอเรญญ์ญาณยะมั้ยเออกิสสะปี้ดิก็หมด ป่ะ เชี่ยมล่ะแกอยู่นี่ดีขึ้นตัวจ้ะ